ມີຄວາມສາມາດສະເໝີກັນ, ແຕ່ວ່າພ່າຍແພ້ແກ່ອຳນາດຄວາມຄິດເຈົ້າຂອງເອງນະ. ຄວາມພ່າຍແພ້ທີ່ຍິ່ງໃຫຍ່ທີ່ສຸດ ຄືຄວາມພ່າຍແພ້ແກ່ຄວາມສາມາດຂອງເຈົ້າຂອງເອງນະ. ເຖິງວ່າຢ່າໜີຄວາມສາມາດຂອງເຈົ້າຂອງເອງ. ຈຸດເລີ່ມຕົ້ນຂອງຄົນທີ່ເຂົ້າເຖິງທຳກໍຄືກ້າຫານເດັດດ່ຽວ ຍອມຮັບຄວາມຈິງ. ຄວາມຈິງຄືເກີດມາແລ້ວຕ້ອງແກ່ ຕ້ອງເຈັບ ຕ້ອງຕາຍນັ້ນເອງ. ນີ້ກໍຕ້ອງຍອມຮັບມັນ. ຄວາມຈິງຄືທຸກເກີດຈາກຄວາມຢາກໄດ້ ຢາກດີ ຢາກມີ ຢາກເປັນ ອາໄລ ແລະ ຜູກພັນຕ່າງໆ. ຄວາມຈິງທີ່ພວກເຮົາໜີບໍ່ພົ້ນ ກໍຄືຄວາມຢາກຂອງເຈົ້າຂອງເອງ. ຖ້າເຮົາຍອມຮັບແລ້ວ ຖ້າເຮົາຍັງບໍ່ເລີ່ມຕົ້ນໃນການສ້າງທຳ ສ້າງຄຸນງາມຄວາມດີ, ເຮົາບໍ່ເລີ່ມຕົ້ນໃນການໃຫ້ທານ, ບໍ່ເລີ່ມຕົ້ນໃນການຊ່ວຍເຫຼືອຜູ້ອື່ນ, ບໍ່ເລີ່ມຕົ້ນໃນການຍອມຮັບຜູ້ອື່ນເວລາເຂົາໄດ້ດີ, ຄືເຮົາຕ້ອງຍິນດີກັບເຂົາແມ. ເມດຕາທີ່ມີໃນຕົນຢູ່ແລ້ວ, ກະລຸນາຊ່ວຍເຫຼືອຜູ້ອື່ນ, ເຮົາຕ້ອງຍອມຮັບ, ເຮົາຕ້ອງກ້າຫານໃນການເຮັດແນວນີ້ເດ້. ແລ້ວກໍມຸທິຕາ ໝາຍເຖິງຄວາມບໍ່ອິດສາລິດສະຍານັ້ນເອງ. ມີຄວາມຍິນດີກັບການທຳດີຂອງຜູ້ອື່ນໂດຍບໍ່ບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ. ເຮົາຕ້ອງຍອມຮັບ ຈັກວ່າ ກ້າຍອມຮັບ, ກ້າຍ້ອງຜູ້ອື່ນເບິ່ງແດ່ ວ່າເຂົາເຈົ້າເຮັດດີ. ຍາກຢູ່ເດ້ ຄົນທີ່ຍົກຍ້ອງສັນລະເສີນຜູ້ອື່ນນີ້ເນາະ. ຄົນທີ່ເອົາຄວາມດີຂອງຜູ້ອື່ນມາຕີແຜ່ນີ້ຍາກ. ຖ້າເລື່ອງຂອງເຈົ້າຂອງບໍ່ເຮັດຫຍັງດອກ, ຄິດເອົາຊື່ໆກໍກ້າເອົາມາເວົ້ານັ້ນ ແມ່ນບໍ່ລະ? ນັ້ນແຫຼະ ຈຶ່ງບອກວ່າຢ່າໜີຄວາມສາມາດຂອງຕົວເອງ. ຄວາມພ່າຍແພ້ທີ່ຍິ່ງໃຫຍ່ທີ່ສຸດຄືການໜີຄວາມສາມາດຂອງຕົວເອງ ທີ່ທຸກຄົນກໍທຳໄດ້. ຄວາມດີໂດຍບໍ່ບຽດບຽນຜູ້ໃດໃຫ້ເສຍຊີວິດ ແລະ ຊັບສິນ ຕ້ອງກ້າເຮັດຕໍ່ໜ້າສາທາລະນະຊົນທຸກຄົນຕົວະ. ແຕ່ຄວາມເລວໆນັ້ນນະ ແອບເຮັດເນາະ. ແອບເຮັດເດ້. ຕ້ອງແອບ ຕ້ອງຫຼົບ ຕ້ອງລີ້ ມັນກໍຄືເຮັດໄດ້ຫຼາຍແທ້. ຈັ່ງຊັ້ນແລ້ວ ໄປປຽບທຽບຄືຄົນທີ່ມາບວດນີ້ ມີຢູ່ 300,000 ບໍ່ໄດ້ເຕັມເດ້ນະ ໂດຍປະມານໃຫ້ຊື່ໆ ຄ່າໂດຍປະມານກໍຕັດໃສ່ຈຳນວນເຕັມ ຄື 300,000 ມັນມີຢູ່ 270,000 ຕັດໃສ່ຈຳນວນເຕັມ ມັນເລີຍວ່າສາມຊື່ໆນະ. ເປັນສິ່ງທີ່ໜ້າຍົກຍ້ອງເຊີດຊູ ແລ້ວກໍຄົນທີ່ເຂົ້າມາບວດກໍບໍ່ໄປຫາລັກ ຫາປຸ້ນ ຫາຈີ້ ຫາຊິງຫຍັງກັບໃຜດອກເນາະ. ແຕ່ວ່າຄົນເຂົ້າຄຸກເທົ່າໃດ? 10 ລ້ານ. ເນີ້ຍ ຕ່າງກັນບໍ່ລະ? ເອົາປາຍມັນເດ້ມາທຽບໃສ່ກັນ 10 ລ້ານກວ່າ ອາດຈະກວ່າຢູ່ 700,000 ກໍໄດ້ 10 ລ້ານ 7 ແສນ ຈັ່ງຊັ້ນແລ້ວ. ບັດຄວາມດີຄັນບໍ່ກ້າເປີດເຜີຍ ແມ່ນບໍ່ລະ? ຊິມາຟັງທຳ ຊິມາປະຕິບັດທຳ ແອບມາ ຫຼົບຫຼີກລີ້ໜີມາ ແບບ ໂອ້ຍ ຢ່າປາກ ຢ້ານເຂົາຮູ້ ເບິ່ງດູຫັ້ນ. ເອີຍ ປະກາດແມງປາງປາງນຳທາງກໍບໍ່ຫຍັງ ເຮີ້ຍ ເຮີ້ຍ ກູຈະໄປທຳບຸນໝ່ອງຫັ້ນໝ່ອງນີ້ເວີຍ ໂລດໄປຫຍັງ. ອັນນີ້ແອບລີ້ ຢ້ານເຂົາວ່າ ໂອ້ຍ ສັດ ສັດເອີຍ ເປັນຈັ່ງຊັ້ນອີ່ຫຼີເດ້ລະ. ຄືບໍ່ຍອມຮັບຄວາມຈິງທີ່ມັນບໍ່ໄປທຳລາຍໃຜເດ້ ອັນຄົນມາທຳບຸນທຳທານໝ່ອງຫັ້ນໝ່ອງນີ້ເນາະ. ບັດໄປຫາລັກໝາກຫຸ່ງຄົນນັ້ນນະ ມັນຄືຟ້າວເອົາເລັວແທ້ ຫຼຽວຊ້າຍຫຼຽວຂວາຈັກໜ່ອຍດຶງປັບໂລດເນາະ ບັກຫຸ່ງປໍໆ ມື້ດຽວເນາະ. ລັກໝາກມ່ວງກະດັນ ໜໍ່ໄມ້ແມງດ້ວງກິນ ຫາລອຍຫາລັກໄປຈັ່ງຊັ້ນ ຄືເຮັດງ່າຍແທ້. ເບິ່ງເອົາໂລດ ຄົນ ຂະໜາດວ່າພະອະລະຫັນໄປສະແດງທຳໝ່ອງໃດໝ່ອງໜຶ່ງ ສູ້ຄົນໄປເບິ່ງຄອນເສີດບໍ່ໄດ້ເດ້ເນາະ. ໂອ້ຍ ບັດແພງປານໃດ ຂະໜາດຈ້າງເບິ່ງບັດລະ 5,000 ບັດລະ 10,000 ກໍກ້າເສຍເງິນເດ້ ເສຍໄປ ໂອ້ຍ ໂອ້ຍ ຫີແມ່ງເອີຍ. ບັດພະອະລະຫັນ ຄືຈັ່ງອີ່ພໍ່ໃຫຍ່ບົວໄປສະແດງທຳໝ່ອງຫັ້ນໝ່ອງນີ້ ເອົາ ຕີໃຫ້ລະ 10,000 ຄົນເນາະ ແຕ່ເສືອກໄປເບິ່ງຄອນເສີດແສນຄົນ ແຖມຊ້ຳໄດ້ຈ້າງບັດເຂົາແພງໆ ແນ່ ດີດາ ດີດາ ລື່ນເລີງບັນເທີງ ໂອ້ຍ ລູກເຂົາອີຫ່າ ອີຜີປອບ ຈັ່ງຊັ້ນແຫຼ້ວ ສະແດງອອກເດ້ ອັນແນວບໍ່ດີຈັກເມັດ ນັ້ນແຫຼະ. ມີແຕ່ຄົນທີ່ເຂົ້າເຖິງຄວາມຈິງເທົ່ານັ້ນແຫຼະ ກ້າຫານເດັດດ່ຽວ. ມັນບໍ່ແມ່ນແນວອາຍຈັກເມັດເດ້ເນາະ. ອັນໄປຈັ່ງຊັ້ນ ອັນຂາຍຢາບ້ານະ ມັນເປັນທັງຜິດກົດໝາຍບ້ານເມືອງ ທັງຜິດຄຸນນະທຳ ສິນລະທຳ ເປັນທີ່ໜ້າລະອາຍໃນແຕ່ແກ່ວົງສາຕະກູນຍາດຂອງເຈົ້າຂອງອີກຕ່າງຫາກ. ຄືຫຼາຍແທ້ເນາະ ຄົນຕິດຢານີ້ຄືຫຼາຍແທ້. ແມ່ນ 60 ລ້ານພຸ້ນ ເຫຼືອຢູ່ຈັກ 10 ລ້ານນີ້ແຫຼະທີ່ມັນບໍ່ຕິດ ຫຼາຍ ຫຼາຍກໍເລີຍ ໃນຈັ່ງຊັ້ນ ຄັນເອົາມາຫາເຮັດ ແອບເຮັດເດ້ຄັນນີ້ເນາະ ແອບພາກັນສູບ ແອບພາກັນກິນ ແອບ ແອບ ຈັ່ງຊັ້ນຕົວະ. ໃນສຸດທ້າຍມັນກໍໂຜ່ຂຶ້ນມາປະຈານຕົວເອງຄືເກົ່າແຫຼະ ມັນເວລາມັນເປັນບ້າເນາະ. ແລະຈຶ່ງບອກວ່າ ຄວາມພ່າຍແພ້ທີ່ຍິ່ງໃຫຍ່ທີ່ສຸດຄືຄົນທີ່ບໍ່ຍອມຮັບຄວາມຈິງ ແລ້ວກໍໜີຄວາມສາມາດຂອງຕົນນະ. ທຸກຄົນສາມາດໃຫ້ທານໂດຍບໍ່ຕ້ອງປາດຖະໜາສິ່ງໃດເປັນເຄື່ອງແລກ ເປັນເຄື່ອງຂໍເນາະ ບໍ່ຫວັງຜົນໃນທານໄດ້. ຊິໄປໃສ່ບາດກໍອາຍເດ້ເນາະ ແປກປະຫຼາດຢູ່ເດ້ ຄົນໃສ່ບາດອາຍ ຢ້ານຜູ້ໃດເຫັນບຸ. ໂອ້ຍ ຟ້າຜ່າເດີແມ່ເນາະ ໃສ່ບາດກໍໄດ້ແອບໄປໃສ່ ຢາກອາຍຄົນແໝ ຈັ່ງຊີ້ເດ້ ມັນທຳມະດາເດ້. ນັ້ນແຫຼະ ບາດໄປອັນຊ່ອຍເຫຼືອຄົນອື່ນ ແຕ່ວ່າຫວັງຜົນຕອບແທນ ນີ້ ເອົາມາອ້າງເດ້. ສົມມຸດວ່າມັນມີຜູ້ໃດຜູ້ໜຶ່ງແນະນຳເຂົາໄປສະໝັກງານໄດ້ ຫຼືຝາກເຂົາທຳງານໄດ້ ໂອ້ຍ ເວົ້າອ້າງຢູ່ວ່າຊັ້ນ ນັ້ນແຫຼ້ວ ຢາກໄດ້ໜ້າແໝ ຈັ່ງຊັ້ນເດ້ ຫວັງຜົນຕອບແທນເດ້ ແມ່ນບໍ່ລະ? ນັ້ນແຫຼະ ຈັ່ງຊີ້ ແຕ່ວ່າ ໂອ້ ພວກເຮົາເຫັນແລ້ວ ໂລກມັນເປັນແບບນີ້ເດີ. ໂລກຄືໝູ່ສັດທີ່ມີຄວາມປາດຖະໜານະ ໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ສາລະພັດຕ່າງໆ. ໂລກຄືໝູ່ສັດທີ່ຂ້ອງຢູ່ໃນອາລົມທີ່ຍິນດີພໍໃຈ. ໝູ່ສັດທັງຫຼາຍນັ້ນແຫຼະຮຽກວ່າໂລກ. ໂລກກັບໝູ່ສັດຄືດຽວກັນ. ໂລກນີ້ມັກຍ້ອງມັກສອງ ແມ່ນບໍ່? ໂລກນີ້ບໍ່ມັກຕຳໜິ ໂລກນີ້ບໍ່ມັກຕິເຕືອນ ໂລກນີ້ບໍ່ມັກຄວາມຈິງ. ນັ້ນແຫຼະ ສັດທັງຫຼາຍຈຶ່ງຂ້ອງຢູ່ກັບຄວາມປອມ ຄວາມທີ່ໄມ່ຈິງ ຂ້ອງຢູ່ກັບຄວາມທີ່ບໍ່ຈິງເນາະ ຂ້ອງຢູ່ກັບສິ່ງເຫຼົ່ານີ້ ອາລົມຄວາມຮູ້ສຶກ. ຖ້າເຂົານິນທາກ່າວຕູໃສ່ຮ້າຍ ກໍບໍ່ຢາກເຮັດດີນຳເຂົາເນາະ ເຮັດໂດຍບໍ່ຫວັງສິ່ງໃດຕອບແທນເດ້ນະ. ຄຳວ່າເຮັດນີ້ ດີນີ້ຕ້ອງດີບໍ່ມີຜົນປະໂຫຍດ ນະ ຈັກບ່ອນນີ້ ເຮັດຊື່ໆ ເຮັດຖິ້ມ ເຮັດບໍ່ເອົາຫຍັງ ເຮັດປ່ອຍ ເຮັດວາງນະ. ແຕ່ຄືວ່ານີ້ຊິເຮັດອັນ ເອົານັ້ນເອົານີ້ໄປເຂົາກິນແດ່. ເຮົາເປັນຜູ້ມີແນວກິນອາຫານ ເຮົາເປັນຜູ້ເຮັດ ແຕ່ວ່າມີອີກຜູ້ໜຶ່ງ ມັນຂໍໄປແດ່ ຊິໄປໃຫ້ອີນັ້ນ ແຕ່ເສືອກຊັງເຂົາ ເສືອກຊັງອີນັ້ນນະ ຢາກໃຫ້ແມ່ງໃສ່ແຕກມາອີຫ່ານັ້ນ ວ່າເດ້. ນັ້ນ ເຫັນບໍ່ລະ? ຖ້າມັນຜູ້ມັນຖືກກັນ ຜູ້ເຂົາມັກຍ້ອງ ຍ້ອງເຈົ້າຂອງ ເອົາໄປຫັ້ນອີນັ້ນ ດີແລ້ວ ເອົານີ້ໄປອີກແດ່ ບອກວ່າກູຝາກມາເດີ ເດ້ ທຳມະດາເດ້. ເອີຍ ນັ້ນແຫຼະ ມັນຂ້ອງຢູ່ວ່າຊັ້ນ ຂ້ອງຢູ່ກັບຄວາມມັກຍ້ອງມັກສອງ ຢາກໃຫ້ເຂົາຍ້ອງວ່າເຈົ້າຂອງດີເນາະ ຍ້ອງບໍ່ຍ້ອງກໍຊ່າງແມ່ງ ເປັນຫຍັງ ໃຜກໍເລີຍເນາະ ເຮັດຖິ້ມນີ້ ນັ້ນແຫຼະ ຂ້ອງຢູ່ ຕິດຢູ່ ຂ້ອງຢູ່ກັບຮ່າງກາຍຂອງເຈົ້າຂອງ ບໍ່ຢາກເຈັບ ຢາກປວດ ຢາກປ່ວຍ. ຈິງໆແລ້ວບໍ່ມີຜູ້ໃດຢາກຄຳວ່າເຈັບປວດປ່ວຍ ແຕ່ວ່າເມື່ອເຈັບ ເມື່ອປວດ ເມື່ອປ່ວຍ ກໍຕ້ອງຍອມຮັບລະຫາວິທີອອກຈາກຄວາມຍຶດໝັ້ນຖືໝັ້ນກັບມັນຕົວະ. ບໍ່ມີຜູ້ໃດຢາກພັດພາກຈາກສິ່ງທີ່ຮັກ ແມ່ນບໍ່? ພໍ່ແມ່ຕາຍກໍບໍ່ມີຜູ້ໃດຢາກໃຫ້ຕາຍດອກ ນອກຈາກພວກເນລະຄຸນ ຍາດສາຍໂລຫິດ ຫຼືຜູ້ມີພະຄຸນ ທີ່ເຂົາວ່າຜູ້ມີພະຄຸນ ຄືໄດ້ປະໂຫຍດຈາກເຂົາຕາຍ ເສຍດາຍໄຫ້ນຳເນາະ ເນຍ ຈັ່ງຊີ້ແຫຼ້ວ. ແຕ່ວ່າສຸດທ້າຍແລ້ວນີ້ ຖ້າເຮົາຍອມຮັບຄວາມຈິງ ທຸກຄົນເກີດມາແລ້ວຕ້ອງຕາຍຈາກກັນດ້ວຍກັນທັງນັ້ນແໝ. ບໍ່ວ່າຈະເປັນບຸກຄົນທີ່ຮັກ ຫຼືບຸກຄົນທີ່ກຽດກໍຊ່າງ ມັນກຽດເພາະມັນຮັກນັ້ນແຫຼະ ຮູ້ຈັກບໍ່ລະ? ເພາະມັນພໍໃຈຢາກໃຫ້ເຂົາດີກັບເຈົ້າຂອງ ຢາກໃຫ້ເຂົາເອົາໃຈເຈົ້າຂອງເດ້. ທີ່ມັນຊັງກັນເພາະວ່າຫຍັງ? ມັນຊັງເພາະວ່າເຂົາບໍ່ເອົາໃຈເຈົ້າຂອງ ເຂົາບໍ່ຍ້ອງເຈົ້າຂອງ ກໍເລີຍຊັງ ເປັນຕາຊັງ ກໍເລີຍຍົກຫາເຫດຜົນນັ້ນນີ້ມາອ້າງ ເພື່ອໃຫ້ຄົນຜູ້ອື່ນຊັງນຳເຈົ້າຂອງ ແມ່ນບໍ່ລະ? ເອົາຄວາມເຫັນຕ່າງໆຍົກຂຶ້ນມາອ້າງ ບາດນີ້ກໍເອົາສິ່ງທີ່ເຄີຍໄດ້ຍິນໄດ້ຟັງມາ ທັງໆທີ່ເຈົ້າຂອງກໍບໍ່ຮູ້ບໍ່ເຫັນ ກໍເອົາມາອ້າງເພື່ອຊິທຳລາຍເຂົາ ເພາະວ່າເຂົາບໍ່ຍ້ອງເຈົ້າຂອງເນາະ. ເອີຍ ແມ່ນບໍ່ລະ? ຈິງໆ ເຮົາຕ້ອງຍອມຮັບຄວາມຈິງຕົວະ ມັນຈັ່ງຊິພົ້ນ. ແຕ່ເຮົາບໍ່ຍອມຮັບຄວາມຈິງ ເຮົາບໍ່ພົ້ນເດ້. ຖ້າຍອມຮັບຄວາມຈິງແລ້ວ ມັນກະວາງຫັ້ນຕົວະ ງ່າຍໆເດ້. ນັ້ນແຫຼະ ບໍ່ໄດ້ຍາກດອກ ມັນບໍ່ຍອມຮັບຄວາມຈິງຕ່າງຫາກ ກໍມັນຊິຍາກ. ຍອມຮັບຄວາມຈິງວ່າ ທັງບຸກຄົນທີ່ຮັກກັບບຸກຄົນທີ່ກຽດ ສຸດທ້າຍແລ້ວເຮົາກໍຕ້ອງຕາຍຈາກກັນ. ເມື່ອເຮົາຍອມຮັບຄວາມຈິງແລ້ວ ເຮົາກໍຕ້ອງບໍ່ຖືເອົາ ຄືບໍ່ມີຄວາມເຂົ້າໄປຍຶດໝັ້ນຖືໝັ້ນ. ເພາະການບໍ່ຍອມຮັບ ເພາະການມີຈິດຜູກພັນ ຜູກພັນທາງອາຄາດ ເຂົ້າໃຈບໍ່ນີ້? ກໍຕ້ອງວຽນວ່າຍຕາຍເກີດມາເຈີກັນຄືເກົ່າ. ຜູກພັນທາງຄວາມຮັກ ຄວາມຫວັງດີ ກໍຕ້ອງມາເກີດເຈີກັນຄືເກົ່າ. ນັ້ນແຫຼະ ເພິ່ນຈຶ່ງຫາວິທີໃຫ້ພວກເຮົາສະຫຼະຄວາມເຫັນແກ່ຕົວ. ຕົວກູຂອງກູ ຄືຄວາມເຫັນແກ່ຕົວນັ້ນແຫຼະ ໂຕດຽວນີ້ແຫຼະ. ເປັນຫຍັງກຸງກະບິລະພັດ ຈຶ່ງມີອີກນາມໜຶ່ງ ສາຍາວ່າສັກກະຍະລາດ. ສັກກະຍະ ສັກກະຍະແປວ່າຜູ້ຖືເນື້ອຖືຕົວເດ້. ເຂົ້າໃຈບໍ່ນີ້? ເປັນໃຫຍ່ ລາດຄືໃຫຍ່ນັ້ນແຫຼະ. ລາດກໍຄືລາຊານັ້ນແຫຼະ. ຜູ້ຖືສັກສີຕົວເອງ ຜູ້ຖືເນື້ອຖືຕົວຕົວເອງ ໃຫຍ່ຕົວເອງ ເກັ່ງ ຜູ້ບໍ່ຍອມລົງໃຫ້ໃຜ ເລີຍມີຊື່ອີກວ່າສັກກະຍະລາດ. ຈັກບໍ່? ມາຈາກຄຳວ່າສັກກະຍະທິດຖິນັ້ນເອງ ນັ້ນລະ. ແຕ່ວ່າພະພຸດທະເຈົ້າອອກໄດ້ ນີ້ເພິ່ນເປັນຕົວຢ່າງເດ້ບາດນີ້. ພຸດທະເຈົ້າອອກໄດ້ ອອກຈາກຄຳວ່າສັກກະຍະລາດ ອອກຈາກຄຳວ່າສັກກະຍະທິດຖິ ນີ້ເພິ່ນຖິ້ມຄວາມເຫັນແກ່ຕົວອອກມາ. ເພິ່ນກໍໃຫ້ທານເບິດທຸກຢ່າງ ເຫັນບໍ່? ທານເບິດເລີຍເດ້ນະ. ໂອ້ຍ ເຮົາບໍ່ທຽບເພິ່ນດອກ ທານລູກທານເມຍກໍດີ ທານເມືອງໝົດນັ້ນເນາະ ທານສິ່ງທີ່ຄົນສະແຫວງຫາ ຄືຄວາມລ່ຳລວຍ ຍົດຖາບັນດາສັກ ແລະ ອຳນາດ ນີ້ເພິ່ນທານເບິດເລີຍ. ເພິ່ນຕັດອອກຈາກໃຈ ຖານະຄືຕັດອອກຈາກໃຈ ນັ້ນແຫຼະ ຕັດອອກ ທີ່ບໍ່ມີຄວາມເຂົ້າໄປກ່ຽວຂ້ອງອີກ. ແລ້ວພວກເຮົາມັນບໍ່ແມ່ນຕິເນາະ ພາສາເອົາໝາກຫຸ່ງກະດັນໃຫ້ກັນຊື່ໆ ກະທວງຢູ່ວ່າຊັ້ນ ບຸນຄຸນ ແມ່ນບໍ່? ຖ້າບໍ່ມີກູ ມຶງຕາຍແລ້ວລະມື້ນັ້ນ ວ່າເດ້. ບໍ່ຫາແຕ່ມີມື້ນັ້ນ ມັນກະຕາຍແບບອື່ນຄືເກົ່າຫັ້ນແຫຼະເນາະ. ເອີຍ ຖ້າກູບໍ່ບອກມັນໄປເຮັດ ວ່າຈັ່ງຊີ້ກະວ່າເດ້ ມັນບໍ່ມີດອກມື້ນັ້ນ ວ່າອີກເດ້. ພາສາບອກຊື່ໆ ຄືເຂົາມາທວງຕົ້ນໄມ້ເຮົາແຫຼະ. ຕົ້ນໄມ້ຜົມປູກໄວ້ເປັນຈັ່ງໃດວ່າຊັ້ນ. ບໍ່ແມ່ນປູກຊ້ຳເດ້ ເອົາມາຖວາຍຕົ້ນດຽວ. ໂອ້ຍ ຈັ່ງຊັ້ນແຫຼະ ດີຕົວະບໍ່ຖືກດ່າພ້ອມເນາະ. ຈັ່ງວ່າເຄີຍເຮັດອີ່ຫຍັງໂດຍບໍ່ຫວັງສິ່ງໃດຕອບແທນຫຼືຍັງ? ປູກຕົ້ນໄມ້ຊື່ໆນີ້ ແມ່ນບໍ່ລະ? ຈັ່ງຊັ້ນ ໃຫ້ທານອາຫານ ຢາຮັກສາໂລກ ເຄື່ອງນຸ່ງທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກຕ່າງໆ ໃຫ້ທານວິຊາຄວາມຮູ້ ອາຊີບ ແລະ ການງານ ການເງິນ ເອົາແມ້. ລືມເລີຍ ຈັ່ງຊີ້ ມີຢູ່ບໍ່ລະ? ຍາກເດ້. ນັ້ນແຫຼະ ເພາະວ່າສັດໂລກ ແປວ່າຜູ້ທີ່ຍັງຂ້ອງຢູ່. ຂ້ອງຢູ່ກັບຫຍັງ? ຂ້ອງຢູ່ກັບບຸກຄົນທີ່ຮັກ. ເມື່ອຂ້ອງກັບບຸກຄົນທີ່ຮັກ ກໍຕ້ອງມີຂ້ອງຢູ່ກັບຄົນທີ່ກຽດ ກໍຕ້ອງມີຂ້ອງຢູ່ກັບຄວາມຢາກມີ ຢາກມີຖານະ ຢາກມີອຳນາດ ຢາກມີບ້ານຫຼັງໃຫຍ່ ຢາກມີທີ່ດິນຫຼາຍ ຢາກມີຊັບສົມບັດມາກ ນັ້ນຂ້ອງຢູ່ບໍ່ລະ? ນັ້ນແຫຼະ ພະພຸດທະເຈົ້າຈຶ່ງຄ່ອຍສອນໃຫ້ພວກເຮົາເລີ່ມມີທານ ຄືການສະຫຼະຄວາມເຫັນແກ່ຕົວຂອງຕົວເອງ. ທານນ້ອມນຳເຂົ້າມາສູ່ການເຖິງຄວາມຮັກຕົວເອງເດ້ ຢາກວ່ານີ້ ເມດຕາຕົນເອງ. ລັກໃດທີ່ຈະສະເໝີດ້ວຍລັກຕົນໄມ່ມີ. ເມື່ອມັນບໍ່ມີຜູ້ໃດມາຮັກເຮົາສ່ຳໂຕເຮົາເອງ ແມ່ນບໍ່ລະ? ສະນັ້ນເຮົາກໍໄມ່ຄວນທຳຮ້າຍຄົນອື່ນ ນັ້ນນະ. ໂຕເຮົາເອງຍັງບໍ່ຢາກໃຫ້ຜູ້ອື່ນມາທຳຮ້າຍບຽດບຽນລັງແກເຮົາແໝ. ເຮົາກໍບໍ່ໄປບຽດບຽນລັງແກຜູ້ອື່ນເໝືອນກັນຕົວະ ບາດນີ້ ນັ້ນ. ແລ້ວກໍເລີ່ມແບ່ງປັນສິ່ງທີ່ມີຢູ່ ນັ້ນແຫຼະ. ທານແລ້ວກໍນ້ອມເຂົ້າໄປສູ່ສິນເດ້. ມັນແຍບຄາຍຄືຫຍັງນີ້ເດ້ ວິທີຂອງເພິ່ນ. ສິນຄືການໄມ່ທຳລາຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ ຕະຫຼອດທັງມະນຸດ ແລະ ອະມະນຸດ. ນີ້ເປັນຍອດ ນີ້ເປັນປະລະມັດຖະສິນ. ສ່ວນປຸຖຸຊົນທຳມະດາກໍເປັນທຳມະດາ ກໍຢ່າບຽດບຽນສັດທີ່ມີເຈົ້າຂອງ. ມັນເປັນໂທດບໍ່? ໄປຂ້າໝາເຂົາທີ່ເຂົາລ້ຽງຢູ່ ໄປຂ້າງົວຂ້າຄວາຍເຂົາ ເປັດໄກ່ເຂົາທີ່ເຂົາລ້ຽງຢູ່ ແມ່ນບໍ່? ເປັນໂທດ ນີ້ສັດ ຊິໄປວ່າຫຍັງກັບຂ້າຄົນເນາະ ກໍຈະເຮັດຕົວະ ໃນປຸຖຸຊົນທຳມະດາກໍດີ. ສ່ວນບຸກຄົນຜູ້ຢູ່ໃນໂສດາມັກ ເຂົ້າໃຈບໍ່ນີ້? ຫົນທາງທີ່ເຂົ້າສູ່ນິບພານ ໂສດາມັກ ບໍ່ທັນໄດ້ແມ່ນໂສດາຜົນ ກໍພຽນພະຍາຍາມທີ່ຈະໄມ່ທຳລາຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງມະນຸດ ແລະ ອະມະນຸດ. ເຈດຕະນາກ່ອນຕົວະທີແລກ ເມື່ອເຈດຕະນາແລ້ວກໍຕັ້ງໃຈງົດເວັ້ນ ວິລັດໄວ້ ຕັ້ງໃຈງົດເວັ້ນໄວ້ ເຮັດເກີດຄວາມເຄີຍຊິນ. ຖ້າເຮົາຮັກຕົວເອງຈິງໆ ເຮົາຈະໄມ່ທຳຮ້າຍໃຄເລີຍ ທັງມະນຸດ ແລະ ອະມະນຸດ. ມັນກໍສຳນຶກສຳນຽກ ສະເທືອນສະທ້ອນໃສ່ຕົວເອງ. ພຸ້ນ ມັນເລີ່ມມາຈາກທານພຸ້ນເດ້. ເຮົາແບ່ງປັນສິ່ງຂອງທີ່ເຮົາມີຢູ່ ເທົ່າທີ່ມີຢູ່ ຫຼື ພໍຊ່ວຍໄດ້ ເຮົາກໍແບ່ງອອກໄປ. ເວລາເຮົາຕົກທຸກໄດ້ຍາກ ຖ້າມີຜູ້ໃດຜູ້ໜຶ່ງມາຊ່ອຍເຫຼືອເຮົາ ເຮົາກໍດີໃຈເປັນທຳມະດາ ແມ່ນບໍ່ລະ? ເໝືອນກັບວ່າເຮົາໄດ້ຫຼຸດພົ້ນໄປຈາກຈຸດນັ້ນໆສາກ່ອນ ຈັ່ງຊັ້ນແຫຼະ. ມັນກໍເລີຍນ້ອມເຂົ້າໄປສູ່ການບໍ່ບຽດບຽນ. ເມື່ອນ້ອມເຂົ້າໄປສູ່ການບໍ່ບຽດບຽນ ກໍເອີ້ນວ່າສິນນັ້ນແຫຼະ. ມັນກໍເລີ່ມຂົ່ມຈິດຂົ່ມໃຈຕົວເອງຕົວະ ບາດນີ້ ຄືເນກຂຳມະ ຄືພາວະນານັ້ນແຫຼະ. ເລີ່ມທຳຄວາມຮູ້ສຶກໃຫ້ເກີດຂຶ້ນຢູ່ກັບຕົວເອງ ເພື່ອຈະໃຫ້ເຫັນຄວາມຈິງໃນຕົນເອງ. ບຸກຄົນທີ່ໄມ່ຮັກຕົວເອງນັ້ນໄມ່ມີເດ້ບາດນີ້ເນາະ. ຖ້າເຮົາຮັກຕົວເອງຈິງໆແລ້ວ ເຮົາຈະໄມ່ທຳຮ້າຍໃຄເລີຍເດ້ບາດນີ້. ນີ້ເຮົາກໍນ້ອມເຂົ້າມາ ນ້ອມເຂົ້າມາ ແລ້ວກໍຂົ່ມໃຈເຈົ້າຂອງໄວ້ຕົວະນີ້ ພາວະນານີ້ ຂົ່ມໄວ້ ບໍ່ເຮັດເຂົາ ບໍ່ເຮັດເຂົາ ຈົນເກີດຄວາມເຄີຍຊິນ. ເມື່ອຊິນແລ້ວມັນກໍເປັນຊາ ເປັນຊານ ຊິນຊາຊານ ແລ້ວມັນກໍເປັນຂາດ ມັນກໍເປັນເສີຍຊັ້ນຕົວະເນາະ. ມັນກໍຊິນຊາເສີຍຊັ້ນຕົວະ ບາດນີ້ ຈັ່ງຊັ້ນແຫຼະ. ນັ້ນແຫຼະ ເພິ່ນຈຶ່ງມີວິທີແຍບຄາຍວ່າ ບາລະມີ 10 ບາລະມີແປວ່າກຳລັງໃຈ ກຳລັງໃຈໃນການໃຫ້ທານ ກຳລັງໃຈໃນການຕັດຄວາມຜູກພັນນັ້ນເອງ. ເອີ້ນບາລະມີ 10 ມີທານ ມີສິນ ມີເນກຂຳມະ ຄືພາວະນານັ້ນແຫຼະ ເນກຂຳມະກໍເລີຍມີປັນຍາ ຄວາມຮອບຮູ້ໃນສິ່ງທັງຫຼາຍທັງປວງ ຮອບຮູ້ໃນ ບໍ່ວ່າຊິເປັນສັງຂານ ໂດຍຈິດຕະສັງຂານ ຫຼື ກາຍະສັງຂານຕ່າງໆ ກໍວ່າໄປ. ຄວາມຮອບຮູ້ໃນກອງສັງຂານ ຄຳວ່າຈັ່ງຊັ້ນ ຄຳວ່າສັງຂານລ້ວນແລ້ວແຕ່ປະກອບກັນຂຶ້ນ ເມື່ອສິ່ງໃດສິ່ງໜຶ່ງປະກອບກັນຂຶ້ນ ປຸງແຕ່ງຂຶ້ນ ເພື່ອ ບໍ່ວ່າຊິເປັນທາງຮູບຮ່າງລັກສະນະທ່າທາງຄືບ້ານນະ ສ້າງບ້ານແລ້ວທີ່ຊິບໍ່ພັງບໍ່ມີດອກ ນັ້ນກໍເອີ້ນວ່າສັງຂານ ຈັກບ່ອນ ຮູປະສັງຂານ ກໍເກີດຈາກຈິດຕະສັງຂານເໝືອນກັນ ນັ້ນເອີ້ນວ່າປັນຍາ ຄວາມຮອບຮູ້ໃນກອງສັງຂານ. ຖ້າມັນເຫັນ ດຽວມັນກໍສະຫຼຸບລົງໄດ້ ທຸກຢ່າງມີຄວາມເກີດຂຶ້ນເປັນທຳມະດາ ມີຄວາມດັບເປັນທຳມະດາ ມັນກໍບໍ່ຍຶດໝັ້ນຖືໝັ້ນຕົວະ. ເຮົາອັນບຸກຄົນທັງຫຼາຍໄມ່ຄວນຍຶດໝັ້ນຖືໝັ້ນ ແລ້ວມັນກໍເລີ່ມມີຄວາມພຽນໃນຕົວເອງ ກໍວິລິຍະ ຄວາມພຽນພະຍາຍາມທີ່ຈະຫັກຫ້າມໃຈ ຄວາມພຽນພະຍາຍາມທີ່ຈະນ້ອມຈິດ ຫຼື ຍອມຮັບ ຄວາມພຽນພະຍາຍາມທີ່ຊິລະ ກໍວ່າໄປ. ຄວາມພຽນກໍຕ້ອງມີຄວາມອົດທົນຜ່າເຂົ້າໄປອີກ ຂັນຕິ ບໍ່ ວິລິຍະ ຂັນຕິ ສັດຈະ ພໍຮູ້ຄວາມຈິງ. ບໍ່ແມ່ນສັດຈະແຄ່ປາກເວົ້າກັນເດ້ ເລິກເຂົ້າໄປກວ່ານັ້ນອີກ. ນັ້ນແຫຼະ ມັນກໍມີຄວາມພຽນໃນຄວາມຕັ້ງໃຈໝັ້ນໃນຈຸດໝາຍ ເອີ້ນວ່າອະທິຖານ. ອະທິຖານແປວ່າຕັ້ງໃຈມຸ່ງໝັ້ນສູ່ຈຸດໝາຍຕົວເອງດ້ວຍການກະທຳຂອງຕົນເດ້ ບໍ່ແມ່ນຂໍເດ້ ອະທິຖານ. ນັ້ນແຫຼະ ມັນກະໃຊ້ຊີວິດບາດນີ້ ການດຳເນີນຊີວິດຕ້ອງມີເມດຕາ. ຖ້າເຮົາຮັກຕົວເອງຈິງໆແລ້ວລະກໍນີ້ ເຮົາກໍໄມ່ທຳຮ້າຍໃຄເລີຍ ເອີ້ນວ່າເມດຕາ. ເຫັນຜູ້ໃດຜູ້ໜຶ່ງຕົກທຸກໄດ້ຍາກ ພໍຊ່ອຍໄດ້ກໍຊ່ອຍ ແມ່ນຕົວເອງບໍ່ມີມັນກໍຊ່ອຍຄືເກົ່າເດ້ ຄົນທີ່ມັນມີຢູ່ແລ້ວ. ເພື່ອຫຍັງ? ເພື່ອຊິວາງຈິດເປັນກາງໃຫ້ໄດ້ ຄືອຸເບກຂາ. ນັ້ນແຫຼະ ອຸເບກຂານີ້ກໍວ່າມັນເປັນຮອດປັນຍາພຸ້ນແລ້ວ ມັນບໍ່ແມ່ນເສີຍແບບກູບໍ່ສົນໃຈຫຍັງເດ້ ຄວນຫຼືບໍ່ຄວນປະການໃດກໍຄ່ອຍວ່າກັນໄປ. ກໍໃຫ້ກຳລັງໂຈນໃຫ້ເຂົາໄປປຸ້ນ ເປັນຕາຊ່ອຍຢູ່ບໍ່ລະ? ກໍຕ້ອງວາງຕົວນີ້ກັນ. ຖ້າຄົນຕົກທຸກໄດ້ຍາກ ເຂົາຫາເຊົ້າກິນຄ່ຳ ແລ້ວເປັນຄົນຊື່ສັດ ນີ້ ຊ່ອຍໄປຕົວະ ແຕ່ວ່າຊ່ວຍແລ້ວໄມ່ໄດ້ຫວັງສິ່ງໃດຕອບແທນ ນີ້ ເຫັນບໍ່ ອຸເບກຂາ. ຕົວນັ້ນເຮົາບໍ່ຊ່ວຍ ເຮົາກໍອຸເບກຂາຄືກັນ ເພາະຊ່ວຍມັນແລ້ວມັນຈະໄປຂ້າຄົນອື່ນຕໍ່ ຈັກວ່າລະ ຈັ່ງຊັ້ນຕົວະ. ນັ້ນແຫຼະ ຈັ່ງວ່າທຸກຄົນເຮັດໄດ້ເດ້ບັດນີ້ ຈຶ່ງບອກວ່າທຸກຄົນຢ່າໜີຄວາມສາມາດຂອງຕົນເອງ ຢ່າໄປພ່າຍແພ້ແກ່ມັນແໝ. ການທຳຄວາມດີນັ້ນ ທຳດ້ວຍຄວາມເບີກບານສະຫງ່າຜ່າເຜີຍ ບໍ່ແມ່ນລັກລອຍລີ້ມາ. ບອກໄປໂລດ ບັດໄປລັກບໍ່ບອກຄົນຄືລັກໄດ້ເນາະ ເນາະ. ຫຼືມີຜູ້ໃດປະກາດຈະບອກ ກູຊິໄປລັກງົວເຂົາເດີ ລັກຄວາຍເຂົາເດີ ລັກເປັດລັກໄກ່ເຂົາເດີ ກູຊິໄປລັກຕຶກແຫປາເຂົາເດີ ກູໄປລັກຊັອດປາເດີ ບອກຄືບໍ່? ແນ່ ກໍຄືຍັງໄປໂລດ. ນັ້ນກໍແລ້ວ ບັດຊິມາໃສ່ບາດນຳຖະໜົນຫົນທາງ ໂອ້ຍ ຫຼຽວພຸ້ນຫຼຽວພີ້ ຢາກອາຍຄົນ. ໂອ້ຍ ມັນຢູ່ນຳຄົນຊິອາຍເຮັດຫຍັງ? ບາດໝາຄັນບໍ່ຢາກອາຍເນາະ ຈັ່ງຊັ້ນໂລດ. ນັ້ນລະ ທຳມະ ຖ້າມັນເຂົ້າເຖິງຄວາມຈິງ ມັນຊິເປີດເຜີຍເດ້. ທຳມະຕ້ອງເປີດເຜີຍ ປິດບັງຍ່ອມເສົ້າໝອງເດ້. ເມື່ອມັນເປີດເຜີຍ ມັນກໍ ເຂົາວ່າພຸດທະນີ້ແປວ່າຜູ້ຮູ້ເດ້ບັດນີ້. ເມື່ອມັນຮູ້ຕາມຄວາມເປັນຈິງແລ້ວ ມັນຮູ້ ມັນກໍຕື່ນ ກໍເບີກບານຫັ້ນຕົວະ. ມັນບໍ່ໄດ້ເສົ້າໝອງ ມັນບໍ່ໄດ້ໄປແອບກັບໃຜເດ້. ເຮັດອີ່ຫຍັງກໍເວົ້າແມ່ງໂລດເດ້ເນາະ. ຈັ່ງຊັ້ນລະ ບໍ່ໄດ້ຢ້ານຫຍັງເດ້ບັດນີ້. ເພາະວ່າມັນຜ່ານຄວາມຕາຍໄດ້ແລ້ວ ເຂົ້າໃຈບໍ່? ມັນຊິບໍ່ຢ້ານນະ. ຄວາມເປັນ ຫຼື ຄວາມຕາຍ ມັນກໍບໍ່ໄດ້ຍິນດີອີ່ຫຍັງ ມັນຜ່ານຕົວນີ້ມາ. ມັນກໍເຫຼືອແຕ່ວ່າເຮັດຈັ່ງໃດຊິເຮັດປະໂຫຍດໂລກໄດ້ມາກທີ່ສຸດ. ໂລກຄືໝູ່ສັດ ປະໂຫຍດໂລກນັ້ນ ຈັກບໍ່ລະ? ໂລກກໍເຮັດໃຫ້ໝູ່ສັດນັ້ນແຫຼະ ໝູ່ສັດທີ່ຍັງອາໄສຢູ່ ເຮົາເຮັດໃຫ້ເຂົາບໍ່ຫວັງສິ່ງໃດ ມັນຕ້ອງມີລະຜູ້ໜຶ່ງຊິມາເອົາຕົວຢ່າງນຳເຮົາ ເຂົ້າໃຈບໍ່ລະ? ຄືພະພຸດທະເຈົ້າເຮົານີ້ ເຮົາເອົາຕົວຢ່າງຈາກເພິ່ນ ເພິ່ນເປັນຕົວຢ່າງທີ່ດີ ເພິ່ນເປັນເນຕິ ເພິ່ນເປັນແບບ ເປັນແບບຢ່າງ ເປັນຕົ້ນສະບັບໃຫ້ເຮົາ ແມ່ນບໍ່ລະ? ເຮົາກໍເອົາຕົວນັ້ນຕົວະ. ແລ້ວຄົນທີ່ຖືນິໄສຄືພະພຸດທະເຈົ້າມາກໍຕັ້ງເຍອະຕັ້ງແຍະ ກໍຄືພິກສຸນັກບວດນັ້ນແຫຼະ ເຖິງຫຼືບໍ່ເຖິງກໍຄ່ອຍຊຶມຊາບໄປຕົວະເນາະ. ນັ້ນແຫຼ້ວ ເປັນກະຕົ້ນແບບຂອງພະພຸດທະເຈົ້າເດ້ຊັ້ນ. ນັ້ນແຫຼະ ກໍເຮັດໄປ ຕ້ອງມີຄົນຄືເຮົາລະ ແມ່ນບໍ່ລະ? ມັນກໍແຕກກິ່ງກ້ານສາຂາອອກຈາກພະພຸດທະເຈົ້າຕົວະ. ແລ້ວຈັ່ງວ່າເຮັດໄປ ເຮັດແບບເປີດເຜີຍ ແບບຕື່ນ ແບບຮູ້ ແບບເບີກບານ ລື່ນເລີງບັນເທີງເດ້. ບໍ່ແມ່ນຍິ່ງປະຕິບັດທຳ ມັນຍິ່ງເສົ້າໃຈເສົ້າໝອງເດ້ເນາະ. ໂອ້ຍ ເປັ່ງບັງເປັ່ງບັງບໍ່ລະ ບໍ່ຫຍັງໂລດນີ້. ຢ້ານແຕ່ຜິດອີ່ຫຍັງຫຼາຍ. ຄືບອກຕົວະ ກູບໍ່ໄດ້ມີສິນເດ້ສູ ກູມີຈັກຂໍ້ນະເນາະ. ແລ້ວກູກໍບໍ່ເປັນຫຍັງອີກ ພະກໍບໍ່ເປັນ ສິນກໍບໍ່ມີເດ້ເນາະ. ເຂົ້າໃຈວັດຕະສິນຕົວນີ້ ຜູ້ມີສິນນະຄືຮິບໂປ ເພາະວ່າຜົວລາວຊື່ວ່າສິນ ເຮົານີ້ບໍ່ມີ. ບໍ່ມີ ບໍ່ມີຈັກຂໍ້ ຢາກບໍ່? ນັ້ນແຫຼະ ຈັ່ງວ່າຖືອີ່ຫຍັງກໍບໍ່ຖືອີ່ຫຍັງອີກແຫຼະ ແຕ່ວ່າສິ່ງໃດທີ່ມັນເປັນປະໂຫຍດຕໍ່ສັດໂລກ ຕໍ່ໂລກ ກໍເຮັດສິ່ງນັ້ນແຫຼະ. ປະໂຫຍດເດ້ ບໍ່ແມ່ນໂທດເດ້. ສ່ວນຜູ້ໃດຊິຄິດວ່າໂທດກໍເລື່ອງຂອງເຂົາ. ຈັ່ງຊັ້ນກະ ຈຶ່ງເຮັດດ້ວຍຄວາມເບີກບານ ລື່ນເລີງບັນເທີງໄປເລີຍ. ເຮັດອີ່ຫຍັງກໍເຮັດໄປໂລດ ບໍ່ຕ້ອງໄປຊຸບຊິບຊຸບຊິບດອກເນາະ. ແອບເຮັດບະ ເຮັດດີກໍເລີຍແອບໃສ່ບາດ ບໍ່ຈັກໃສ່ຢູ່ໜ້າບ້ານ ຢ້ານຄົນເຫັນກໍມີ. ໜີໄປໃສ່ຢູ່ໝ່ອງອື່ນ ຄົນອື່ນຈັ່ງ ຜູ້ອື່ນບໍ່ຮູ້ຈັກວ່າເດ້ເນາະ. ໂອ້ຍ ຊົ່ວຊາມຫຼາຍ ໃສ່ແມ່ງໂລດ ບໍ່ຫຍັງໃສ່ກໍເລີຍ ນັ້ນແຫຼະ. ຊິໄປປະຕິບັດທຳທາງນັ້ນທາງນີ້ ກໍໄປໂລດ ເພາະຫຍັງ? ເຂົາຖາມໄປໃສ? ໂອ້ຍ ໄປຫາຫຼວງພໍ່ມານົບ ກໍວ່າໄປໂລດ ເພາະຫຍັງ? ຊິອາຍເຮັດຫຍັງເນາະ? ຕອນໄປຫາລັກຂອງເຂົານັ້ນ ຄືບໍ່ວ່າ ຄືບໍ່ອາຍເນາະ? ຈັ່ງຊັ້ນຕົວະ. ຈັ່ງວ່າ ຖ້າມັນເຂົ້າເຖິງພຸດທະຈິງໆແລ້ວລະ ມັນຊິບໍ່ມີແນວແອບແຝງປິດບັງອີ່ຫຍັງ ເຮັດໄປເລີຍ. ຢາກດ່າແນວໃດກໍດ່າແມ່ງໂລດເນາະ ຄືດ່າເປັນປົກກະຕິຢູ່ແລ້ວນັ້ນແຫຼະ. ແຕ່ມັນດ່າເອົາເອງເດ້ ມັນກໍແປກປະຫຼາດເດ້ ບໍ່ໄດ້ຄິດໄວ້ເດ້ເນາະ. ຊັ້ນແລ້ວ ເຮັດໄປ ຈັ່ງວ່າ ພຸດທະສາສະໜານີ້ເປັນຫົນທາງຂອງຜູ້ຮູ້ຕາມຄວາມເປັນຈິງເດ້. ພວກບໍ່ທັນໄດ້ຮູ້ຈິງ ກໍຄືເປັນສາສະໜາທີ່ຍັງຍື່ນມືຂໍຄວາມຊ່ວຍເຫຼືອຈາກຜູ້ອື່ນ. ຖ້າເຮົາຍັງຍື່ນມືຂໍຄວາມຊ່ວຍເຫຼືອຈາກຜູ້ອື່ນ, ເຮັດຈັ່ງໃດເຮົາຊິເປັນອິດສະຫຼະຈາກສິ່ງທັງປວງໄດ້? ເຮັດຈັ່ງໃດເຮົາຊິເປັນອິດສະຫຼະຈາກຕັນຫາໄດ້? ມັນບໍ່ເຂົ້າເຖິງຄວາມຈິງນະ. ນັ້ນລະ ອັນອື່ນໆກໍເປັນ ເຂົາເອີ້ນໂດຍນິຍົມກໍເທວານິຍົມ. ພວກຖືເອົາຜີສາງນາງໄມ້ເທວະດາເປັນຜູ້ດົນບັນດານ. ຖ້າພວກນັ້ນບໍ່ດົນບັນດານໃຫ້ ມັນຊິໄດ້ສະແຕັກບໍ່ ເຂົາວ່າອີກ. ແຕ່ວ່າມັນບໍ່ເຂົ້າເຖິງຄວາມຈິງ ຄືວ່າມັນຫາເອົາເອງງອກໆຢູ່ນີ້ແໝ. ຍັງໄປຂອບຄຸນພະເຈົ້າຢູ່ ວ່າພະເຈົ້າປະທານໃຫ້ວ່າຊັ້ນ. ຕົວເອງໄປເຮັດເອງ, ພະເຈົ້າມີຈິງກໍຕັກນ້ຳໃຫ້ກູກິນຈັກຂັນແດ່ນາ ເນາະ. ເບິ່ງດູມັນຊິໃຊ້ໄດ້ບໍ່? ເອົາງ່າຍໆນີ້ກໍໄດ້ເດ້, ຕຳບັກຫຸ່ງໃຫ້ແດ່ພະເຈົ້າເນາະ. ໂອ້ຍ ຈັ່ງຊັ້ນຕົວະ ເຈົ້າຂອງກໍເຮັດເອົາເອງ, ທຸກສິ່ງທຸກຢ່າງເຮັດເອົາເອງ, ໄປທຳງານກໍໄປເຮັດເອົາເອງ. ໄປຮຽນໜັງສື ຈົບປະລິນຍາ ປະລິນຍາກໍໄປຮຽນເອົາເອງ, ສອບໄດ້ນັ້ນ ຍັງຊິວ່າພະເຈົ້າປະທານໃຫ້. ເວລາກິນອາຫານກໍເງິນເດືອນອອກໄປຊື້ມາ ຫຼືໄປຫາເອົາ, ພວກຫາຕົກປາຫາຫຍັງມາ ກໍຍັງໄປຂອບຄຸນພະເຈົ້າຢູ່ເນາະ. ຈັ່ງຊີ້ແຫຼ້ວ ນັ້ນແຫຼະ ຄືຖ້າຍັງຍື່ນມືຂໍຄວາມຊ່ວຍເຫຼືອຜູ້ອື່ນ ຂໍຮ້ອງອ້ອນວອນຈັ່ງຊີ້ຢູ່ນັ້ນນະ ໂອ້ຍ ບໍ່ມີທາງເປັນອິດສະຫຼະເດີ. ມັນມີອິດທິພົນມາກຄືຫຍັງເດ້ ຄວາມເຊື່ອຄວາມເຫັນຂອງຄົນ ແມ່ນບໍ່? ເພາະວ່າຫຍັງ? ມັນບໍ່ເຫັນຈິງ ມັນເລີຍມີອິດທິພົນຂົ່ມຕົວເອງໄວ້ ຂົ່ມຕົວເອງ ເຮັດຫຍັງກໍຢ້ານຕັ້ງແຕ່ຜິດຜີ. ພວກຖືຜີອັນດຽວກັນ, ເທວະນິຍົມ ນິຍົມຖືພະຈົງພະເຈົ້າ ກໍນັ້ນເອີ້ນວ່າຖືຜີ ຊັ້ນແລ້ວ ເອີ້ນວ່າຖືຜີເບິດນັ້ນແຫຼະ. ຖືນາກ ຖືງູ ຖືສິງໂຕກໍຕາມ ອັນດຽວກັນເບິດນັ້ນແຫຼະເນາະ. ຖືຂີ້ກ້ຽງມື້ນັ້ນ ຖືນົກມື້ນັ້ນ ນົກຂຸ້ມ ເຫັນວ່າເຂົາສັກນົກຂຸ້ມໄວ້. ບັກຫຼາຍຈັກມັນສັກຫາ ມັນຖືຫຍັງບຸ ສັກໃສ່ຫົວໜ້າຜາກມັນໄວ້ນະເນາະ. ມັນຖືຫຍັງເນາະ ບັກຫ່ານີ້ວະ ຖືລາຍ ເພາະວ່າມັນເຄີຍເກີດເປັນກັບແກ້ ມັນເລີຍບໍ່ຖິ້ມລາຍມັນ ນັ້ນແຫຼະ ລາຍກັບແກ້ ລາຍທຳທາຍ ພວກນັ້ນ. ນັ້ນຄືຄວາມເຫັນຜິດມາເກົ່າກ່ອນ. ແຕ່ວ່າເມື່ອໃດທີ່ໄດ້ຍິນຟັງທຳ ຫຼື ພຸດທະທຳ ຄວາມຈິງໃນຂອງຜູ້ຮູ້ ຜູ້ຕື່ນ ຜູ້ເບີກບານອອກມາສະແດງປຶບ ຖ້າມັນຍອມຮັບຄວາມຈິງແລ້ວ ມັນກໍຊິເບິດຄວາມຖືເອງ ໂດຍບໍ່ຕ້ອງໄປທຳພິທີໃນການຖອດຖອນຄວາມຖືເດ້ ຄວາມຖືເອົາ ຄວາມຍຶດໝັ້ນ. ຖ້າເຮົາເຂົ້າເຖິງຄວາມຈິງແລ້ວ ຄວາມເຊື່ອຕ່າງໆຊິເບິດອິດທິພົນຈາກເຮົາ ບໍ່ອາດສາມາດຊິຂົ່ມເຫງຈິດໃຈເຮົາໄດ້ ຈັກບໍ່ລະ? ເຮົາເຂົ້າເຖິງຄວາມຈິງ. ນັ້ນແຫຼະ ຈຶ່ງບອກວ່າຜູ້ໃດມາປະຕິບັດຢູ່ນີ້ ຢາກໃຫ້ເຮັດເປັນ ຫຍັງ? ອານາປານະສະຕິ ຊົງຊານຈະເລີນຊານໂດຍອານາປານະສະຕິ ໂດຍຢູ່ໃນຫຼັກຂອງສະຕິປັດຖານສີ່ນີ້ເອງ. ຮູ້ລົມຫາຍໃຈ ຈັບຈຸດອຸນາໂລມໄດ້ ທຳຄວາມຮູ້ສຶກຢູ່ໃນກາງໜ້າຜາກໄດ້ ເປັນ ເນຍ ນັ້ນແຫຼະ ເລີ່ມຕົ້ນແລກຂອງມັນ ໃຫ້ເປັນເຄື່ອງຢູ່ ເພື່ອຫຍັງ? ຢູ່ໃນຄວາມຮູ້ສຶກອັນເປັນໜຶ່ງ ຈຸດໜຶ່ງ ໃຫ້ຢູ່ໃນຈຸດດຽວ ຄວາມຮູ້ສຶກດຽວຢູ່ໃນກາຍ ຕັ້ງໝັ້ນຢູ່ໃນໝ່ອງດຽວ ມັນຈຶ່ງຈັກເຫັນສິ່ງທັງຫຼາຍທັງປວງເຄື່ອນໄຫວໄປ. ແຕ່ກີ້ເຮົາບໍ່ທັນຄວາມຄິດເດ້ ອີ່ຫຍັງເຄື່ອນໄຫວເລັວທີ່ສຸດ? ຄວາມຄິດ. ຖ້າເຮົາຢູ່ໃນຄວາມຮູ້ສຶກນີ້ ເຮົາຊິເລີ່ມຈັບຄວາມຄິດໄດ້. ເມື່ອເລີ່ມຈັບໄດ້ກໍເລີ່ມຄວບຄຸມຕົວະ. ນັ້ນແຫຼະ ເປັນວິທີເລີ່ມຕົ້ນແລກ ໃນການຊິບໍ່ໄຫຼໄປ ຄິດໄປ ເພີ້ເຈີ້ໄປ ຫວັງໄປ ນຶກປຸງແຕ່ງໄປ ຈິດຕະສັງຂານ ຄວາມຄິດ ຄວາມນຶກ ຄວາມປຸງ ຄວາມແຕ່ງ ໃນຄວາມຢາກໄດ້ດີມີເປັນ. ຕັ້ງແຕ່ກີ້ເຮົາບໍ່ຮູ້ ເຮົາເລີຍເປັນທຸກເພາະຄວາມຄິດນະ. ປ່ອຍຄວາມຄິດໄຫຼໄປ ຢູ່ຜູ້ດຽວນັ້ນລະ ສູນກໍມີ ສູນໃຫ້ເຈົ້າຂອງກໍມີ ສູນໃຫ້ຜູ້ອື່ນກໍມີ ທັງໆທີ່ຢູ່ຜູ້ດຽວເດ້. ດີໃຈໃຫ້ເຈົ້າຂອງກໍມີ ຢູ່ຜູ້ດຽວນັ້ນແຫຼະເນາະ. ນັ້ນແຫຼະ ຖ້າຜູ້ໃດເຂົ້າໃຈຫຼັກຈິດແລ້ວ ນັ້ນແຫຼະຫຼັກທຳ ນັ້ນແຫຼະຫຼັກທັງປວງທີ່ຢູ່ໝ່ອງນີ້. ເພາະວ່າເຮົາບໍ່ມີເຄື່ອງຢູ່ ຄຳວ່າຢູ່ໂດຍທຳກໍຢູ່ອີກແບບໜຶ່ງ ເພາະວ່າເຮົາບໍ່ເປັນຈິດດຽວ ຈິດດຽວ ຫຼືເຮົາບໍ່ມີສະມາທິ ຈິດມັນບໍ່ຕັ້ງໝັ້ນ ບໍ່ໝັ້ນຄົງ ມັນຫວັ່ນໄຫວ ມັນໄຫຼໄປກັບສິ່ງທີ່ເຂົ້າມາກະທົບ. ຄຳວ່າກະທົບຄືຕາເຫັນ ຜູ້ຊາຍເຫັນຜູ້ຊາຍ ກວນຕີນແທ້ບັກນັ້ນ ນັ້ນກະທົບເດ້ ຮູ້ຈັກບໍ່ລະ? ເຈົ້າຂອງຄິດເຂົ້າມາເອົາເອງເດ້. ຖ້າເຂົາຫຼໍ່ກວ່າເຈົ້າຂອງເດ້ ບາດນີ້ວ່າກວນຕີນ ເປັນຕາຊັງເຂົາເນາະ. ຖ້າເຂົາຂີ້ຮ້າຍກໍ ເອີຍ ຈັກຍ່າງຊົງໃດ ແນ່ ວ່າຍັງໄປກວນອີກຢູ່. ຈັ່ງຊັ້ນເດ້. ແຕ່ຜູ້ຍິງເດ້ ໂອ້ ອີຫ່ານີ້ຄືງາມແທ້ ນັ້ນກະທົບ. ເຈົ້າຂອງໄດ້ດຶງມາເອງ. ທີ່ຈິງສິ່ງເຫຼົ່ານັ້ນມັນຢູ່ແຕ່ມັນເດ້ ແຕ່ວ່າເຈົ້າຂອງເປັນຜູ້ດຶງມາເອງ. ຄວາມຄິດເຈົ້າຂອງໄດ້ດຶງມາເອງ ແມ່ນບໍ່ລະ? ເຂົາກໍຍ່າງໄປແຕ່ເຂົາ ຄົນກໍດີເນາະ ເຂົາກໍຍ່າງໄປແຕ່ເຂົາ. ເອົາ ຜູ້ສາວສາມສີ່ຄົນ ພວກຜູ້ຊາຍນີ້ ມັນຊິເລືອກແລ້ວເດ້ບາດນີ້ ອີນັ້ນງາມ ອີນີ້ກູເອົາ ຜູ້ນັ້ນກູເອົາ ຜູ້ນີ້ ນັ້ນແຫຼ້ວ ເລັວໆ ແນວໝູ່ນີ້. ແຕ່ຜູ້ຊາຍສີ່ຫ້າຄົນຍ່າງມາ ກໍວິຈານເຂົາເດ້ບາດນີ້. ອັນທີ່ວ່າເຂົາດີກວ່າ ຫຼໍ່ກວ່ານີ້ບໍ່ມີ ມີແຕ່ກວນຕີນ ຖ້າເຂົາດີກວ່າ ຫຼໍ່ກວ່າເນາະ. ຖ້າຂີ້ຮ້າຍແດ່ ຢາກໄປເຍາະເຍີ້ຍອີກ ແມ່ນຊັ້ນເດ້. ນັ້ນແຫຼະ ເພາະວ່າເຮົາບໍ່ມີຈຸດຢືນເປັນຂອງຕົວເອງ ເຮົາບໍ່ເປັນໂຕຂອງຕົວເອງ ເຮົາບໍ່ມີເຄື່ອງຢູ່ຂອງຕົວເອງ. ຄວາມຄິດເລີຍໄປປຸງແຕ່ງກັບສິ່ງທີ່ເຂົ້າມາກະທົບໃນຮູບ ໝາຍເຖິງບຸກຄົນນັ້ນເອງ. ບຸກຄົນທັງຍິງທັງຊາຍກໍຄິດໄປອີກແບບໜຶ່ງນະ. ໃນຮູບລະ ມັນກໍມີລົດ ກິ່ນ ສຽງ ເຕີມກັນເອງຫັ້ນແຫຼະ ຖ້າໄດ້ຮູບແລ້ວນັ້ນ. ຖ້າເຮົາປຸງແຕ່ງຮູບແລ້ວ ລົດ ກິ່ນ ສຽງ ສຳຜັດ ອາລົມ ຄວາມຮູ້ສຶກ ກໍຍ່ອມເກີດຕາມໄປ ເພາະວ່າເຮົາບໍ່ທັນມັນ ບໍ່ທັນຫຍັງ ບໍ່ທັນຄວາມຄິດເຈົ້າຂອງເອງ. ບຸກຄົນ ແລ້ວກໍສັດ ບາດນີ້ ນີ້ເລື່ອງສັດກໍເໝືອນກັນ. ໝາ ແມວ ນົກ ໄກ່ ປາ ສາລະພັດ ຊ້າງ ມ້າ ງົວ ຄວາຍ ສາລະພັດແຕ່ຊິຄິດໄປເດ້ເນາະ. ນັ້ນແຫຼ້ວ ເຄີຍທັນຄວາມຄິດເຫັນເຈົ້າຂອງບໍ່? ໃຜກໍດີ ແມ່ນບໍ່ລະ? ເພາະວ່າເຮົາບໍ່ມີເຄື່ອງຢູ່ ເຮົາບໍ່ມີເຄື່ອງຢັ້ງ ເຮົາບໍ່ມີໝ່ອງຕັ້ງ ເຮົາຢູ່ກັບສິ່ງທີ່ຢາກໄດ້. ຢາກໄດ້ຜູ້ຍິງແບບນີ້ ຜູ້ຍິງກໍຢາກໄດ້ຜູ້ຊາຍແບບນີ້ ນີ້ ຢູ່ແຕ່ກັບຜູ້ອື່ນ. ແລ້ວກໍຢາກໄດ້ບ້ານແບບນີ້ ຢາກໄດ້ລົດແບບນີ້. ຖ້າຄິດໄປທາງດີ ສົມມຸດວ່າຢູ່ນຳຄອບຄົວຍາກຈົນ ຫຼື ທຸກຍາກ ບໍ່ທຸກຍາກກໍຊ່າງ ແຕ່ວ່າໄປເຫັນສິ່ງທີ່ມັນດີ ຄິດໄປທາງດີ ປຸນຍາພິສັງຂານ. ໂອ້ຍ ຖ້າກູໄດ້ໃຫ້ພໍ່ແມ່ກູນັ່ງລົດແອດີໆ ຄືຊິດີເນາະ ນີ້ເອີ້ນປຸນຍາພິສັງຂານ. ໃຜວ່ານີ້ ຢາກໄດ້ເສື້ອຜ້າດີໆ ນິ້ມໆ ແບບນັ້ນແບບນີ້ ຫຼືຢາກສ້າງບ້ານໃຫ້ພໍ່ໃຫ້ແມ່ແບບເລີດຫຼູ ມີຫ້ອງແອດີໆ ນັ້ນນີ້ ນີ້ປຸນຍາພິສັງຂານ ເຫັນບໍ່ນີ້? ນັ້ນແຫຼະ ຕາມັນເຫັນບ້ານ ນັ້ນແຫຼະ ຈັ່ງວ່າການເຫັນບຸກຄົນ ສັດ ສິ່ງຂອງ ເຫັນສັດຈັ່ງຊີ້ ຜູ້ບໍ່ມັກ ເຮີ້ຍ ຈະມາລ້ຽງເຮັດຫຍັງ ກູຊ້ຳຊັງເນາະ. ຜູ້ບໍ່ມັກລ້ຽງໝາລ້ຽງແມວ ແຕ່ວ່າກໍຢາກລ້ຽງແນວອື່ນຄືກັນເດ້. ເອົາແລ້ວ ບຸກຄົນ ສັດ ສິ່ງຂອງເດ້ ກໍເໝືອນກັບຢາກໄດ້ບ້ານເດ້ ໂອ້ຍ ກູຢາກມີເຄື່ອງບິນເດ້ ກູຊິພາອີພໍ່ອີແມ່ກູນີ້ ຄິດດີ ເຂົ້າໃຈວ່ານີ້ ເອີ້ນວ່າປຸນຍາພິສັງຂານ. ຄວາມຄິດນີ້ປຸງແຕ່ງໄປເກີດຄືເກົ່າ. ນັ້ນແຫຼະ ມີເຄື່ອງບິນເດ້ ກູຊິພາເພິ່ນຂີ່ໄປເບິ່ງຮອບໂລກ ພາພໍ່ພາແມ່ກູໄປທ່ຽວທະເລ ພາໄປກິນອັນນັ້ນ ພາໄປກິນອັນນີ້ເນາະ. ນີ້ລຽກປຸນຍາພິສັງຂານ. ຖ້າມີປຸນຍາພິສັງຂານ ຄວາມຄິດປຸງແຕ່ງເປັນທາງດີ ກໍມີອະປຸນຍາພິສັງຂານເຕີມກັນໄປໃນຫັ້ນແຫຼະ ໃນລະຫວ່າງ ແມ່ນບໍ່ລະ? ຈັ່ງຊັ້ນຕົວະ. ບາດນີ້ອະປຸນຍາພິສັງຂານ ຂະໜາດເຂົາລວຍກວ່າຈັ່ງຊັ້ນ ເຂົານັ້ນອິດສາເຂົາເດ້ບາດນີ້ ເຮີ້ຍ ຂາຍຢາບ້າມາດອກ ວ່າເດ້ເນາະ. ບໍ່ໄດ້ວ່າເຂົາຊິດີເດ້ ມັນໄປຫາຕົວະຫຼອກຕົ້ມຄົນມາທາງໃດ ໄປເດ້ບາດນີ້. ນັ້ນອະປຸນຍາພິສັງຂານ ນັ້ນແຫຼະ. ຖ້າມີສິ່ງໜຶ່ງກໍມີສິ່ງໜຶ່ງຕົວະ ຈັ່ງຊັ້ນ ເພາະວ່າມັນຍຶດ ເພາະສິ່ງນີ້ມີ ສິ່ງນີ້ຈຶ່ງມີ. ຖ້າມັນມີຄວາມຍຶດຕິດ ຕິດໃນດີກໍເລວກໍບໍ່ຫາແຕ່ຕິດ ມັນກໍມານຳກັນ ແມ່ນບໍ່? ຄວາມຄິດດີກັບຄວາມຄິດບໍ່ດີ ແລ້ວເຮັດຈັ່ງໃດເຮົາຊິບໍ່ມີຄວາມຄິດ? ເຮັດຈັ່ງໃດເຮົາຊິເປັນກາງໄດ້? ວ່າຝຶກເອົາ. ຖືວ່າຢູ່ນີ້ເຮົາເນັ້ນຄວາມຈິງທີ່ເຈົ້າຂອງເຮັດໄດ້ເດ້. ບໍ່ແມ່ນເນັ້ນຟັງແລ້ວໄປເວົ້າໃຫ້ໝູ່ຟັງຊື່ໆເດ້ເນາະ. ຜູ້ໃດມາຈາກເຖິງຫຼວງພໍ່ກໍຕ້ອງຝຶກໃຫ້ມັນເປັນຕົວະ. ຊົງຊານຈະເລີນຊານ ເຮັດນິ້ມໆໜ່ວງໆກາງໜ້າຜາກເດີ ນີ້ແຫຼະ ອັນເນັ້ນຢູ່ນີ້ແຫຼະ. ເລີ່ມຕົ້ນແລກມັນກໍຕ້ອງເອົາໝ່ອງນີ້ຊະກ່ອນ ມັນຈຶ່ງຊິເຫັນ. ອັນນີ້ຄືວິທີ ເປັນອີກໜຶ່ງວິທີ. ບໍ່ແມ່ນວ່າຈະຕ້ອງວິທີນີ້ເທົ່ານັ້ນ ຢ່າງອື່ນຜິດ ບໍ່ແມ່ນເດ້. ແຕ່ວ່າເປັນອີກໜຶ່ງວິທີ. ເຮົາຊິເດີນທາງໄປສູ່ສຳນັກໃດ ຄູບາອາຈານໃດກໍຊ່າງ ໃຫ້ມັນຮູ້ແຈ້ງໃນວິຊາຄວາມຮູ້ທີ່ເຂົາເຈົ້າຖ່າຍທອດໃຫ້ໂລດ ແມ່ນບໍ່ລະ? ຖິ້ມເລື່ອງຂອງເຮົາສາກ່ອນ. ບໍ່ແມ່ນວ່າເອົາໄປຂັດໄປง้າງກັນຢູ່ພໍສ່ຳນັ້ນ ຂັດມ້າງ ຂັດມ້າງເຈົ້າຂອງນັ້ນແຫຼະ. ໃຫ້ມັນຮູ້ແຈ້ງທຸກຂະແໜງວິຊາໂລດເປັນຫຍັງ? ວິຊາແປດໃຫ້ມັນຮູ້ແຈ້ງໂລດເປັນຫຍັງ? ວິຊາເກົ້າໝູ່ນັ້ນເນາະ ຕົວະ. ນັ້ນແຫຼະ ເຂົາເຈົ້າສອນຫຍັງ ເໝືອນເລີ່ມຕົ້ນໃໝ່ ເຂົ້າໃຈບໍ່ລະ? ໃຫ້ເໝືອນກັບວ່າເຮົາເລີ່ມຕົ້ນໃໝ່ ບໍ່ຮູ້ຈັກຫຍັງ ຮຽກວ່າຖິ້ມສັນຍາ ຖິ້ມສັນຍາເກົ່າໆເດີມໆ ຄືຢ່າເອົາໄປຄິດນຶກປຸງແຕ່ງ ແລະ ປຽບທຽບ. ນັ້ນຄືມັນຢູ່ໃນອະດີດ ແລະ ອະນາຄົດ ມັນບໍ່ຢູ່ໃນປັດຈຸບັນທີ່ວິທີເຂົາເຈົ້າສອນ. ເຮົາໄປທາງໃດ ເຮົາເອົາຈົນໄດ້ເດ້ ຖິ້ມຂອງເກົ່າກູ ຊິບໍ່ທຽບ ຟັງແລ້ວກໍເຮັດຕາມ ແນ່ ກໍຮູ້ແຈ້ງວິທີມັນແລ້ວ ຈົບໄປ ແລ້ວເຮັດໄປ. ເພິ່ນ ເຂົາເຈົ້າແນະວິທີນີ້ ຮູ້ແຈ້ງວິທີ ເຂົ້າເຖິງຕົງນັ້ນ ຖິ້ມໄປ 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 ນັ້ນແຫຼະ. ບໍ່ໄປປຽບທຽບ ບໍ່ໄປຂັດມ້າງເດ້. ຕອນທີ່ເວົ້າເລື່ອງວິທີທັງເບິດນະ ກຳມະຖານ 40 ຢ່າງ ນີ້ເປັນແຄ່ສ່ຳນີ້ທີ່ເອົາມາສອນກັນ ມັນກໍບໍ່ແຮງໂລດເດ້ເນາະ 40 ຢ່າງກໍໂລດແໝ. ນີ້ເຮົາເອົາຢ່າງດຽວດອກ ເຮົາເອົາລົມຫາຍໃຈນີ້ແຫຼະບາດນີ້. ຈິງໆສອນໄດ້ເບິດນັ້ນແຫຼະ 40 ຢ່າງເນາະ. ບາດເອົາຢ່າງດຽວ ມັນກໍໄປລວມໃນ 40 ຢ່າງເບິດຄືເກົ່ານັ້ນແຫຼະ. ສຳລັບຜູ້ຊິມີຫູທິບຕາທິບ ມັນກໍມີມາໃນວິທີດຽວນີ້ແຫຼະ. ກໍຕ້ອງອາໄສວິທີນີ້. ເອົາ ຊິສອນແບບໃດກໍຊ່າງ ເກາະລົມຄືເກົ່າ. ບໍ່ວ່າຊິເພັ່ງກະສິນ ເອົາ ກະສິນນ້ຳ ເຂົາເຈົ້າເອົານ້ຳໃສ່ບາດເຕັມພຽງນ້ຳໄວ້. ໂດຍຫຼັກສູດມັນວ່າໄປຢູ່ໃນປ່າຢູ່ຜູ້ດຽວ ຢ່າໄປພົບຜູ້ຄົນ ຢ່າມີປະລິໂພດ ຢ່າມີຄວາມກັງວົນ ເຫັນບໍ່ລະ? ກັງວົນໃນຍາດມາ ກັງວົນໃນນັ້ນ ກັງວົນໃນນີ້ ໜີໄປຢູ່ຜູ້ດຽວ. ເຮັດຕັ່ງນັ່ງຂຶ້ນຄືບໜຶ່ງ ນັ່ງເບິ່ງ ກໍວ່າໄປ. ຫາຍໃຈເຂົ້າ ອາໂປ ຫາຍໃຈອອກ ກະສິນັງ ແນ່ ຈັບລົມຢູ່ຄືເກົ່າຢູ່. ແລ້ວກໍເອົາຕາໄປຈັບພາບນັ້ນ ຈຳພາບນັ້ນໃຫ້ໄດ້. ກະສິນດິນກໍເໝືອນກັນ ແຕ່ງດິນຂຶ້ນສ່ຳຝາບາດນີ້ລະ 1 ຄືບນະ 1 ຄືບແບບນີ້ ໃຫ້ວົງກວ້າງຂອງມັນ 1 ຄືບ 2 ນິ້ວ. ຕະກີ້ມັນ 2 ນິ້ວ ຄືເອົາສອງຂໍ້ມື ສອງຂໍ້ມື ເຮົາມາທຽບຊຸມື້ນີ້ເອີ້ນວ່າສອງຂໍ້ມື 1 ຄືບ 2 ນິ້ວ. ແຕ່ງວົງກະສິນຂຶ້ນ ຕັ້ງອົງກະສິນຂຶ້ນ ເອົາດິນສີອະລຸນ ດິນຂົວອີປູນັ້ນລະ ແດງກໍບໍ່ແມ່ນແດງ ເຂົ້າໃຈບໍ່ລະ? ກໍບໍ່ແມ່ນແດງຈຶ່ງເຄິ່ງເດ້. ຮູ້ຈັກບໍ່ນີ້? ນີ້ຄ້າຍໆກັບມື້ນີ້ແຫຼະ ຄ້າຍໆກັບສີພື້ນເຮົາດຽວນີ້. ນັ້ນແຫຼະ ແຕ່ງແລ້ວກໍໄປຫາຍໃຈເຂົ້າ ປະຖະວີ ຫາຍໃຈອອກ ກະສິນັງ ແນ່ ຈົນກວ່າຊິຈຳພາບນັ້ນໄດ້. ເປັນອຸຄະຫະນິມິດ. ເມື່ອອຸຄະຫະນິມິດແລ້ວ ຊົງອາລົມອັນເປັນອຸຄະຫະນິມິດໄວ້ ນຶກເມື່ອໃດໄດ້ເມື່ອນັ້ນ ແລ້ວກໍແຊ່ເອົາໄວ້ຢ່າງນັ້ນ ຈົນກວ່າວ່າພາບນັ້ນຊິເກີດກາຍເປັນປະຕິພາກນິມິດ ແປງໄປໃນທາງເຫຼື້ອມປະກາຍຜຶກ ຢາກຮູ້ອະໄລ ຢາກເຫັນອະໄລ ຢາກສະແດງລິດອັນໃດໄດ້ ກໍເຮັດໄປໄດ້ເດ້ບັດນີ້ ວ່າໄປເດ້ບັດ. ໂອ້ຍ ເອົາລົມຫາຍໃຈໂລດນາເນາະ ເຮັດຈັ່ງໃດມັນກໍເກາະລົມທຸກເລື່ອງຢູ່ແໝ ແມ່ນບໍ່ຊັ້ນ? ທຸກຢ່າງເກາະລົມເບິດເດ້ ກ່ຽວກັບລົມທັງນັ້ນເລີຍ. ບັດນີ້ເລື່ອງກະສິນ ພໍເຂົ້າໃຈກໍຕີເອົາເລີຍ ກະສິນ 10 ຢ່າງພຸ້ນເນາະ. ນັ້ນແຫຼ້ວ ກະສິນກໍຊິໃຫ້ບອກທຸກອັນ ກໍໄປສຶກສາເອົາແນ່ເນາະ. ແມ່ນບໍ່ລະ? ນີ້ສ່ຳນີ້ມັນກໍເຖິງເບິດແລ້ວລະ ນີ້ພໍເຂົ້າໃຈແລ້ວ. ເລື່ອງຄຳວ່າອະສຸພະເດ້ບັດນີ້ ເວລາເພັ່ງພິຈາລະນາໃຫ້ຈຳພາບກະດູກ. ສົມມຸດວ່າຊິເອົາເລື່ອງອັດຖິ ຫາຍໃຈເຂົ້າ ອັດຖິກັງ ຫາຍໃຈອອກນີ້ ກໍຊິວ່າເຮັດຫຍັງຊັ້ນເນາະ? ກໍເໝືອນກັນ ໃຊ້ຈິນຕະນາການຈຳເອົາຄືເກົ່າຢູ່. ນຶກຈິນຕະນາການເຂົ້າໄປ ໃນຊິເອົາສ່ວນໃດສ່ວນໜຶ່ງ ເຈົ້າ ໃນກະດູກ ໃນຕັບ ໃນປອດ ຫຍັງກໍແລ້ວແຕ່ ເໝືອນກັນ ກໍເລີຍຍົນເຂົ້າມາເອົາແຕ່ລົມຫາຍໃຈຊະ. ຖ້າຜູ້ມັນຊິມີລິດມີເດດ ມັນກໍມີຄືເກົ່າຫັ້ນລະ ຖ້າຜູ້ບໍ່ມີກໍບໍ່ມີດອກ. ແຕ່ຊິທຽບ ມັນຄືຈັ່ງພະອານົນ ເພິ່ນກໍບໍ່ໄດ້ມີລິດມີເດດຫຍັງເດ້ເນາະ. ເພິ່ນກໍບໍ່ໄດ້ມີລິດມີເດດຫຍັງ ແຕ່ວ່າພະພຸດທະເຈົ້າມັກໃຊ້ເພິ່ນຄືຫຍັງນີ້ນະ. ອານົນໄປເອີ້ນຜູ້ນັ້ນມາກໍແລ່ນໂລດ ແມ່ນບໍ່ລະ? ອັນໃດກໍເອີ້ນພະອານົນແຫຼະນະ ເພິ່ນບໍ່ໄດ້ຫໍໄປເດ້ ຍ່າງໄປໝັ້ງ ແລ່ນໄປໝັ້ງ ກໍມີຢູ່ໃນຫັ້ນແຫຼະ ກໍທັນເວລາ. ແຕ່ວ່າບາດເພິ່ນບັນລຸແລ້ວ ເພິ່ນຄືມີຊັ້ນ. ບາດເພິ່ນບັນລຸແລ້ວປຶບພຸ້ນ ເຮັດກາຍຫຼຸບເຂົ້າໄປໃນດິນພຸ້ນ ໄປໂຜ່ຢູ່ໃນອາສະນະທີ່ປູໄວ້ ເພື່ອຊິຢືນຢັນວ່າສຳເລັດນະ. ນັ້ນແຫຼະ ຈັ່ງຊັ້ນແຫຼະ ຈັ່ງວ່າເຖີ ແຕ່ທີ່ຈິງ ຖ້າຊິເວົ້າເລື່ອງປະຫຼາດ ເລື່ອງອັດສະຈັນ ກໍຢູ່ໃນອານາປານະສະຕິເບິດເດ້ລະບາດນີ້ ລວມຢູ່ໃນນີ້ເດ້ບາດນີ້. ແລະ ຜູ້ມັນມີມັນທັງມີດອກ ມັນກໍບອກບໍ່ໄດ້ວ່າໃຜຊິມີຫຼືບໍ່ມີ ໃຜຊິເປັນຫຼືບໍ່ເປັນ ຝຶກເອົາເອງ ຮູ້ເອົາເອງ ເປັນເອົາເອງ. ຊິລິດຊິເດດຫຍັງກໍຊ່າງດອກ ຕາຍເບິດແລ້ວລະ ໃຜກໍໂດຍເນາະ. ນີ້ແໝ ໝ່ອງມັນສະເໝີກັນຢູ່ ຕາຍແໝ. ພະພຸດທະເຈົ້າເຮົາກໍເປັນທີໜຶ່ງຕົວະເນາະ ແນ່ ຕາຍແລ້ວເດ້ລະ. ຜູ້ທີສອງວ່າເລີດໂດຍລິດ ພະໂມກຄັນລາຕາຍແລ້ວ ເຂົາຂ້າພ້ອມນະ ຈັ່ງຊັ້ນແລ້ວ. ແລ້ວຈັ່ງວ່າ ສິ່ງທີ່ມີສະເໝີກັນຄືອາສະວະ ພວກເຮົາລະອາລົມຕົວດຽວນັ້ນແຫຼະ. ຝຶກຫັດທັງເບິດນີ້ກໍເພື່ອວ່າຊິນ້ອມເຂົ້າມາວ່າເຮົາຍັງມີອາລົມຢູ່ບໍ່? ອາລົມຄວາມຮູ້ສຶກທີ່ຍັງພໍໃຈ ແລະ ໄມ່ພໍໃຈ. ຄຳວ່າອາສະວະຂະຍະ ແປວ່າ ຄວາມຮູ້ສຶກທີ່ຍັງຂ້ອງຢູ່ ຂ້ອງຢູ່ກັບຄວາມພໍໃຈ ຫຼື ຂ້ອງຢູ່ກັບຄວາມບໍ່ພໍໃຈນັ້ນແຫຼະ. ຕ້ອງອາໄສການກະທົບ ແຮງກະທົບຈາກຜູ້ອື່ນ. ຕອນເຮົາຢູ່ທຳມະດາ ທຳມະດາໃນປ່າໃນເຂົານີ້ ມັນເໝືອນນິບພານນັ້ນແຫຼະ ວ່າງຈາກການເຫັນ ບໍ່ຄິດ ຈັກວ່ານີ້ ເຫັນຕົ້ນໄມ້ພູເຂົາຫຍັງກໍຕາມ ລົມມາກະທົບ ລົມຮ້ອນລົມໜາວ ມັນກໍບໍ່ຄິດປຸງແຕ່ງເດ້ ມັນເອີ້ນວ່າງຈາກການເຫັນ ວ່າງ ວ່າງນີ້ຄືບໍ່ຄິດ ບໍ່ແມ່ນວ່າບໍ່ມີຫຍັງ ວ່າງຈາກການເຫັນບຸກຄົນ ສັດ ສິ່ງຂອງ ແມ້ກະທັ່ງພວກເທບເທວະດາທັງຫຼາຍ ວ່າງ ວ່າງຈາກການໄດ້ຍິນອີກ ສຽງຫຍັງຕ່າງໆສາລະພັດນີ້ ເຮົາໄປຝຶກ ສຽງຜີ ສຽງຫຍັງກໍແລ້ວແຕ່ ມັນເລີຍແຄ່ໄດ້ຍິນ ແຄ່ເຫັນ ວ່າງຈາກກິ່ນ ວ່າງຈາກສຽງ ວ່າງຈາກຮູບ ວ່າງຈາກລົດ ວ່າງຈາກກິ່ນ ວ່າງຈາກສຽງ ວ່າງ. ບາດນີ້ ຖ້າຢູ່ຈັ່ງຊັ້ນມັນກໍເປັນນິບພານແລ້ວເດ້ລະ ມັນດັບເຢັນແລ້ວ ຈັກບໍ່? ນິບພານມັນມີຢູ່ 20 ຊື່ພຸ້ນເດີ. ຢ່າມາຖຽງກູເດ້ວ່າແປວ່າຢ່າງນັ້ນ ແປວ່າຢ່າງນີ້ເນາະ. ມຶງໄປຢູ່ໃນປ່າຊະກ່ອນ ຜູ້ໃດອີໃດບັກໃດ ຖຽງກໍເລີຍເນາະ. ຈັ່ງຊັ້ນແລ້ວ ຫາຄົນວ່າໄມ່ຈຳເປັນຕ້ອງໄປປ່າເຂົາແລ້ວ ໂອ້ຍ ອີຫ່າມຶງ ບັກຫ່າພ້ອມນະ ຕ້ອງດັກໄວ້ທັງສອງ. ຈັ່ງຊັ້ນແຫຼະ ວ່າງຈາກຮູບ ຈາກລົດ ຈາກກິ່ນ ຈາກສຽງ ແຕ່ວ່າຕອນນັ້ນມັນຢູ່ຜູ້ດຽວ ຈັກວ່າ ມັນຢູ່ຜູ້ດຽວ ມັນເບິ່ງ ມັນສະບາຍ ອັນນີ້ແຄ່ເວົ້າວ່າສະບາຍ ມັນບໍ່ມີຫຍັງກະທົບກະທັ່ງໄດ້ເດ້ ຈັກວ່າລະ. ແຕ່ວ່າມາຢູ່ໃນຝູງຄົນຫຼາຍໆສາກ່ອນເບິ່ງເດີບາດນີ້. ນັ້ນແຫຼະ ຄວາມງາມກໍຍັງມີຢູ່ເດ້ ສັນຍາມັນກໍວ່າງາມຢູ່ເດ້ ເຫັນບໍ່ລະ? ບາດນີ້ຍິ່ງມີສຽງຫວານເຂົ້າມາອີກ ມັນຄັກແລ້ວບາດນີ້ເນາະ. ມັນຊິວ່າງ ເຮົາຢູ່ຊື່ໆເສີຍໆໃນປ່າໃນຖ້ຳໃນເຂົາ ກັບຕອນເຮົາມາຢູ່ກັບຄົນ ມັນຊິເສີຍໄດ້ບໍ່? ນີ້ແຫຼະ ຈັ່ງວ່າໃຫ້ເອົາຄວາມຮູ້ສຶກພໍໃຈກັບບໍ່ພໍໃຈ ອາລົມທີ່ຍັງຂ້ອງຢູ່ ຂ້ອງຢູ່ກັບບຸກຄົນ ສັດ ສິ່ງຂອງ ຮູບ ລົດ ກິ່ນ ສຽງ ກະທົບທາງກາຍ ຮູ້ສຶກທາງກາຍ ມັນຊິວ່າງຈິງບໍ່ບາດນີ້? ນັ້ນແຫຼະ ຈັ່ງວ່າຄຳສັນລະເສີນ ແລະ ນິນທາ ອັນນັ້ນແຫຼະ ເປັນເຄື່ອງທົດສອບເຮົາເອງເດ້. ແຕ່ວ່າຄົນສ່ວນມາກມັນມັກຍ້ອງ ຖ້າເຂົາຍ້ອງວ່າດີ ມັນດີໃຈເດ້. ນັ້ນແຫຼະ ຕໍ່ໄປມຶງຕ້ອງເສຍໃຈ ຮຽກວ່າລະ ຕິດສິ່ງໜຶ່ງ ເມື່ອສິ່ງນີ້ມີ ສິ່ງນີ້ຈຶ່ງມີເດ້. ເມື່ອມີຄວາມຍິນດີພໍໃຈ ມັກຍ້ອງ ຄວາມໄມ່ພໍໃຈກໍຕ້ອງເກີດຂຶ້ນເມື່ອພາຍຫຼັງເໝືອນກັນ. ຈັ່ງຊັ້ນຕົວະ ເພາະສິ່ງນີ້ມັນມີ ມີຫຍັງ ມີຄວາມເຂົ້າໄປຍຶດໝັ້ນຖືໝັ້ນໃນຕົວນີ້ ນັ້ນແຫຼະ. ຖ້າເມື່ອສິ່ງນີ້ໄມ່ມີ ສິ່ງນີ້ກໍຕ້ອງບໍ່ມີຄືກັນ ມັນກໍດັບນັ້ນຕົວະ. ມັດສະມິງສະຕິ ອິຍັງ ອິທັງ ນິລຸດຊະຕິ ຈັກບໍ່ລະ? ຈັກຊິເວົ້າໄປຫຍັງບາລີ ເພາະສ່ຳນັ້ນແຫຼະເນາະ. ເວົ້າພາສາເຮົານີ້ ສ່ຳນີ້ກໍຍັງວ່າບໍ່ເຂົ້າໃຈແລ້ວ. ນີ້ ຖ້າບໍ່ເຂົ້າໃຈກໍເປັນຕາໄປຜູກຄໍຕາຍເລີຍເດ້ເນາະ ເຮົາເວົ້າປານນີ້ແຫຼະ. ຫັ້ນຕົວະ ກໍເລີຍວ່າ ທັງເບິດທີ່ເຮົາຢາກຮູ້ວ່າພະອະລະຫັນເປັນແນວໃດ ກໍເອົາຕົວເອງເປັນເຄື່ອງວັດຕົວເອງ ຈະວ່າລະ ມັນຊິບໍ່ມີອາລົມຂ້ອງກ່ຽວໃດໆທັງສິ້ນເລີຍ. ໃຜຊິເວົ້າດ່າມາກໍຕາມ ໃຜຊິຍ້ອງມາກໍຕາມ ຊິເອົາມີຂອງສວຍງາມໄຮ້ຂີ້ເຫຼມາກໍຕາມ ມັນຊິບໍ່ມີ ມັນຊິບໍ່ມີຄວາມຄິດນຶກປຸງແຕ່ງເລີຍ ອາລົມມັນເກີດບໍ່ໄດ້ເດ້ ນັ້ນແຫຼະ ເກີດບໍ່ໄດ້. ມັນຊິເອົາທອງຄຳມາຫຼໍ່ເທົ່າໃດ ມັນກໍຊື່ໆຢູ່ເດ້ ເຫັນບໍ່ລະ? ທອງຄຳ ເງິນ ແກ້ຜ້າມາໂລດ ເນາະ ຕາສິນ ຂ້ອຍນີ້ອາດຟາດແມ່ງໂລດເດ້ ຂ້ອຍບໍ່ໄດ້ສົນໃຈເດ້ໝ່ອງຫັ້ນ. ນັ້ນແຫຼະ ຖ້າຜູ້ເພິ່ນເບິດໄປແລ້ວນີ້ ເພິ່ນບໍ່ໄດ້ສົນໃຈເດ້ ເພິ່ນບໍ່ປຸງແຕ່ງເດ້. ເມື່ອໝົດຄວາມຄິດນຶກປຸງແຕ່ງແລ້ວ ອາລົມມັນເກີດບໍ່ໄດ້ ມັນກໍມີຄວາມເກາະ ຄວາມຂ້ອງ ຄວາມກ່ຽວນັ້ນຕົວະ ໝົດອາລົມຄວາມຍິນດີພໍໃຈນັ້ນຕົວະ. ນັ້ນແຫຼະ ອາສະວັກຂະຍະຍານ ເພາະວ່າມັນຮູ້ມັນທັນແລ້ວ. ທັນຫຍັງ? ທັນຄວາມຄິດ ທີ່ມັນທັນຫຍັງ? ຖ້າມັນທັນຄວາມຄິດແລ້ວ ບໍ່ມີຄວາມນຶກຄວາມປຸງຄວາມແຕ່ງ ມັນເຫັນໂທດແຫ່ງການຄິດ ມັນເຫັນໂທດຂອງຮູບ ລົດ ກິ່ນ ສຽງ ມັນເຫັນໂທດຂອງກາມາລົມ ມັນເຫັນໂທດທຸກສິ່ງທຸກຢ່າງແລ້ວ ມັນກໍບໍ່ຄິດບໍ່ນຶກຕໍ່ໄປ. ມັນກໍຝຶກຄວບຄຸມຕົວເອງໄດ້ແລ້ວ ນັ້ນລະ. ມັນກໍອາລົມເກີດບໍ່ໄດ້ ນັ້ນແຫຼະ. ພະອະລະຫັນກໍແປວ່າບໍ່ມີອາລົມຄວາມຮູ້ສຶກໃນຄວາມພໍໃຈ ແລະ ບໍ່ພໍໃຈ ມັນເບີດ ມັນດັບ ເພິ່ນເລີຍວ່າດັບເຢັນ ກໍແມ່ນ. ມັນເຖິງທຳມະທາດກໍວ່າ ມັນເຖິງຄວາມວ່າງກໍວ່າ ສຸນຍະຕາກໍວ່າ ສຸນຍະຕາວິໂມກກໍວ່າ ຈິດໄມ່ເກາະກັບສິ່ງໃດອີກແລ້ວ ສຸນຍະຕາວິໂມກ ມັນຢູ່ໂດຍລຳພັງຂອງມັນ ແມ້ແຕ່ຈິດກໍໄມ່ໃຊ່ຈິດ. ຢ່າບັດນີ້ຂະໜາດນັ້ນພຸ້ນເດ້. ທີ່ເວົ້າຈິດໆເຈັດໆ ຫຍັງສົມມຸດມາເວົ້າ ຖ້າບໍ່ສົມມຸດມາເວົ້າ ຊິເອົາຫຍັງເວົ້າ? ຊຶງລຶງຢູ່ ບໍ່ໃຜຊິເຂົ້າໃຈເນາະ. ຮູ້ຈັກບໍ່? ຊຶງລຶງຢູ່ ຊຶງລຶງ ນັ້ນແຫຼະ. ພວກຄົນອັນພາກກາງບໍ່ເຂົ້າໃຈເດີ ຄຳວ່າຊຶງລຶງ ອະໄລວະຊຶງລຶງ ວ່າເດ້. ຄືເຂົາມາຖາມ ໄອ້ເຕບເທບນີ້ແປວ່າຍັງໄງ? ມາແຕ່ເມືອງນອກພຸ້ນເດ້ ຈາກເຢຍລະມັນ. ເພິ່ນຈົດໄວ້ຢ່າງດີ ໄອ້ເຕເຊະນີ້ແປວ່າຍັງໄງ? ເອົາ ດຽວອີກຄຳໜຶ່ງ ເພິ່ນວ່າເດ້ ອັນເຕບເຊບກັບເອດເຮດນະ ແຕ່ຢາກຫົວຄືຫຍັງ ແຕ່ພວກເຮົາມັນໄດ້ປຽບເດ້ ເວົ້າມາໂລດ ພາສາກາງຄືເວົ້າແບບໃດ ພາສາໃຕ້ ພາສາເໜືອ ເວົ້າມາ ກູຮູ້ຈັກເບິດນັ້ນແຫຼະເນາະ. ບໍ່ຈັກແຕ່ຝຣັ່ງນັ້ນລະ ຮູ້ຈັກແຕ່ຕຸບໆນັ້ນແຫຼະ ຊັ້ນແລ້ວ ໄງ ເວລາເອົາມືໃສ່ໄຟມັນກໍຮ້ອນຄືກັນຕົວະ ແມ່ນບໍ່ຮູ້ພາສາກໍເລີຍເນາະ ແມ່ນບໍ່ລະ? ຕັ້ງແຕ່ໝາມັນກໍບໍ່ກ້າເອົາຂາຈຸ່ມໄຟເດ້ລະເນາະ ມັນຕົວະ ພາສາຫຍັງ ຮູ້ກັນພາສາສັດຕົວະເຮົາ. ລາກມັນໃສ່ໄຟເບິ່ງແມ້ ຖ້າມັນບໍ່ບືນໜີຄືກັນ ແມ່ນບໍ່ລະ? ຊັ້ນແຫຼະ ກຸ້ມມັນເອົາຂາໃສ່ໄຟເບິ່ງແມ້ ມັນກໍຮ້ອນຄືກັນຕົວະ ນັ້ນລະ. ຮອດແປວ່າຮ້ອນ ເພິ່ນວ່າ ແມ່ນບໍ່? ຖ້າຮອດເວບເດ້ ແປວ່າຫຍັງ ຕາສິນ? ຮູ້ຈັກແຕ່ມໍເຕີໄຊແຫຼະເນາະ. ເວບແປວ່າຄື້ນ ຄື້ນຮ້ອນ ຮອດເວບ ກໍໄດ້ສ່ຳນີ້ລະວ່າ ນອກນັ້ນກໍ ໂອ້ຍ ອັນນີ້ນາ ຕຸບໆ ເປັນຫຼືຍັງນີ້ນະ ມີແຕ່ວ່າໄປຈັ່ງຊັ້ນແຫຼ້ວ. ນັ້ນແຫຼະ ຝຶກທັງເບິດ ເຮົາຕ້ອງຍອມຮັບຄວາມຈິງເດ້. ຄວາມຈິງທີ່ເກີດແລ້ວນີ້ ຕ້ອງເຈັບໄຂ້ໄດ້ປ່ວຍບໍ່? ຄວາມຈິງຄືທຸກຄົນຕ້ອງພັດພາກຈາກທັງບຸກຄົນທີ່ຮັກ ແລະ ທີ່ໄມ່ຮັກ ທີ່ໄມ່ຮູ້ກໍເໝືອນກັນ. ເຮົາຕ້ອງຍອມຮັບຄວາມຈິງວ່າເຮົາຕ້ອງຕາຍ ແລ້ວເຮົາຕ້ອງຍອມຮັບຄວາມຈິງວ່າຕົວເອງຍັງບໍ່ທັນພົ້ນນຳ ແລ້ວເຮົາກໍຕ້ອງຝຶກຝົນຕົນເອງຕົວະ ກໍຕ້ອງຍອມຮັບຕົວະ. ເຮົາກໍຕ້ອງຍອມຮັບວ່າເຮົາກໍຍຶດກັບສິ່ງໃດ ເກາະກ່ຽວກັບໃຜ ບຸກຄົນຜູ້ໃດ ສິ່ງໃດ ເຮົາກໍຕ້ອງມອງໃຫ້ມັນເຫັນໂທດໃນສິ່ງຕົວເອງເຂົ້າໄປເກາະໄປກ່ຽວຢູ່ ໄປຂ້ອງຢູ່ຕົວະ. ບໍ່ຊັ້ນກໍເອົາ ຖ້າກູຍັງບໍ່ຕັດໄດ້ ກູກໍໄປເກີດນຳເຂົາເດ້ນີ້ຕົວະ. ແລ້ວຖ້າມັນເຂົ້າເຖິງຄວາມຈິງແລ້ວ ມັນກໍ ຖ້າບໍ່ທັນໄດ້ເຖິງກໍຄິດເອົາກໍໄດ້ຢູ່ເດ້ລະ. ໂຍນິໂສມະນະສິການ ການພິຈາລະນາ ນຶກຕຶກຕອງໃຄ່ຄວນຢູ່ໃນໃຈ. ເວລາເຮົາຄິດເຖິງບຸກຄົນທີ່ເຮົາຮັກ ເອົາແມ້ ແມ່ນບໍ່ລະບາດນີ້ ເກີດອາລົມບໍ່ລະ? ບໍ່ແມ່ນແຕ່ເລື່ອງຂອງກາມເດ້ ບໍ່ແມ່ນແຕ່ເລື່ອງເຊີງກັນເດ້ ຈັກບໍ່ລະ? ຄົນທີ່ເຮົາຮັກ ລູກກໍໄດ້ ໂອ້ຍ ມັນຊິຢູ່ຈັ່ງໃດນໍ ມີຢູ່ມີກິນບໍ່ນໍ ນັ້ນ ເຫັນບໍ່ລະ? ອາລົມກັງວົນບໍ່ຊັ້ນ? ຈັ່ງຊັ້ນຕົວະ. ບໍ່ຫາແຕ່ຄົນ ບາດນີ້ໝາກໍໄດ້ ຄິດຮອດໝາ. ເວລາຫາຄົນກິນເຂົ້າຢູ່ ໄດ້ເຫັນອັນຫົວປາເຂົາວ່າຊັ້ນ ກໍໃນອັນນັ້ນ ມັນຄິດຮອດໝາ ນັ້ນແຫຼະ ກັງວົນບໍ່ລະ? ນີ້ຕ້ອງຍອມຮັບຄວາມຈິງວ່າຕົວເອງຍັງຂ້ອງຢູ່ຈັ່ງຊີ້ຕົວະ. ນັ້ນແຫຼ້ວ ຜູ້ໃດລ້ຽງແມວຄິດຮອດແມວ ລ້ຽງນົກກໍຄິດຮອດນົກ ບໍ່ໄດ້ວ່າຕັ້ງແຕ່ອັນທີ່ຍັງຂ້ອງຢູ່ກັບໃຜກໍຊ່າງ ບາດນີ້ມັນຂ້ອງຫຼາຍຄັກໂພດຄົນຫັ້ນນະ ຂ້ອງຢູ່ 1500 ຢ່າງພຸ້ນ ກິເລດ 1500 ນັບເອົາຕົວະ ມີຫຍັງແດ່ກໍນັບເອົາຕົວະ ເຈົ້າມີລົດຈັກຄັນ ເຈົ້າມີນາ ເຈົ້າປູກຫຍັງຢູ່ ປູກອ້ອຍ ປູກມັນ ປູກຢາງບໍ ເຈົ້າລ້ຽງງົວ ເຈົ້າລ້ຽງປາບໍ ລ້ຽງເປັດ ລ້ຽງໄກ່ ກໍໄລ່ໄປຕົວະໜຶ່ງ ມັນເຖິງ 1500 ມັນກໍໄລ່ບໍ່ຄົບເດ້ ຂະໜາດມັນນັບຈຳນວນໄດ້ຢູ່ກໍດີ ຕັນຫາ 108 ທີ່ເປັນອະດີດ 36 ຢ່າງ ແຕ່ອະນາຄົດກໍ 36 ປັດຈຸບັນກໍ 36 ລ້ວນແລ້ວແຕ່ອອກໄປຫາອະດີດອະນາຄົດ ຕັ້ງແຕ່ບໍ່ຮູ້ໃນປັດຈຸບັນ ຢາກບໍ່ລະ 36 3 ເປັນ 108 ແມ ໄລ່ສູດຄູນບັກ 36 ເບິ່ງໄດ້ປະຫຍັງດຽວນີ້ 36 1 ເປັນ 36 ໄດ້ປະຫຍັງເນາະ ໄດ້ວ່າຕາສິນເຈົ້າ ສູດຄູນບັກ 36 ພຸ້ນເດ້ຂ້ອຍ ເນາະ 36 2 ເປັນເທົ່າໃດຊັ້ນ? ເອົາເລັວໆ ໂອ້ ໄດ້ຢູ່ຕົວນີ້ 36 3 ເປັນ 108 ເນາະ ໄດ້ເທົ່ານີ້ແຫຼະ ຊິຖາມຕໍ່ໄປອີກບໍ່ໄດ້ ຈັ່ງຊັ້ນຕົວະ ກິເລດ 1500 ຕັນຫາ 108 ລ້ວນເກີດຂຶ້ນຈາກຈິດດວງດຽວ ຢາກວ່າລະ ຄືວ່າຄຸມມັນຕົວຈິດດວງດຽວໂລດ ນັ້ນແຫຼະ ຫາກເຮົາຮັກສາແຕ່ໂຕຄວາມຄິດເຮົາໄດ້ ໃຫ້ມາຢູ່ໃນລົມຫາຍໃຈ ໃຫ້ມາຢູ່ໃນອຸນາໂລມນີ້ ໃນຄວາມຮູ້ສຶກໃນກາຍນີ້ ນັ້ນແຫຼະ ບໍ່ຫາແຕ່ເວົ້າເຖິງກໍໄດ້ດອກ ເລື່ອງສິນ ເລື່ອງສະມາທິ ເລື່ອງປັນຍາ ຖ້າມັນຢູ່ຕົງນີ້ໄດ້ແລ້ວ ເຂົ້າໃຈບໍ່ລະ? ນັ້ນແຫຼະ ເຮົາຈຶ່ງຮັກສາແຕ່ໃຈຕົວດຽວນີ້ ເຮົາຮັກສາຕົວດຽວນີ້ ເຮົາບໍ່ຮັກສາສິນກັບໃຜເດ້ ເນາະ ຢູ່ກັບມັນນີ້ ນັ້ນແຫຼະ ທານກໍຢູ່ນີ້ ທານກໍຢູ່ໃນລົມຫາຍໃຈກັບຄວາມຮູ້ສຶກໃນກາຍນີ້ ທານ ສິນ ເນກຂັມມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານ ລົງໃສ? ອຸເບກຂາ ແມ່ນບໍ່? ນະ ທານ ສິນ ເນກຂັມມະ ປັນຍາ ວິລິຍະ ຂັນຕິ ສັດຈະ ອະທິຖານະ ເມດຕາ ລົງຕົງໃດ? ອຸເບກຂາ ຢູ່ໃນລົມຫາຍໃຈໄດ້ແລ້ວ ມັນກໍອຸເບກຂາກັບເບິດທຸກອັນຕົວະ ວາງຈິດເປັນກາງ ບໍ່ຂ້ອງກ່ຽວກັບສິ່ງໃດອີກ ແນ່ ມັນກໍຢູ່ນີ້ໜຶ່ງ ນີ້ບາລະມີ 10 ກໍຢູ່ນີ້ ສິນມັນກໍຢູ່ນີ້ຫັ້ນຕົວະ ບາດນີ້ ແມ່ນບໍ່ລະ? ຈິດ ຄວາມຄິດຂອງເຮົາມັນບໍ່ໄປຂ້ອງໄປກ່ຽວ ບໍ່ໄປຕິດໄປຕັ້ງຢູ່ກັບໃຜ ຈັກບໍ່ລະນີ້? ມັນບໍ່ຄິດເຖິງບ້ານ ມັນບໍ່ຄິດເຖິງສັດລ້ຽງ ມັນບໍ່ຄິດເຖິງໃດໆທັງສິ້ນ ບໍ່ຄິດເຖິງຜົວ ບໍ່ຄິດເຖິງເມຍ ບໍ່ຄິດເຖິງລູກຫຼານເຫຼນຫຼ້ອນ ມັນບໍ່ຄິດເຖິງໃຜແມ ມັນບໍ່ໄປຕັ້ງຢູ່ກັບໃຜ ບໍ່ໄປວາງກັບໃຜແມ ແນ່ ມັນກໍຢູ່ໃນສະເພາະຂອງມັນເປັນກາງ ວາງເສີຍເປັນຄຳເວົ້າ ແຕ່ຖ້າຜູ້ໃດໄດ້ເຂົ້າມາຢູ່ໝ່ອງນີ້ ມັນບໍ່ຫາແຕ່ເວົ້າ ມັນກໍເວົ້າບໍ່ຖືກ ແຕ່ວ່າເອົາຕ້ອງອາໄສຄຳບອກຊື່ໆເດ້ ແລ້ວບອກຜູ້ໃດຕາຍໃນລົມຫາຍໃຈໄດ້ນີ້ ເປັນກາງວາງເສີຍໄດ້ ຢ່າງຕ່ຳກໍອະນາຄາມີແລ້ວວະ ນະ ຢ່າງຕ່ຳກໍຄືໄມ່ກັບມາເກີດໃນໂລກມະນຸດນີ້ອີກ ຈັກວ່ານະ ຄວາມຄິດເຮົາມັນບໍ່ໄປຫາ ບໍ່ໄປຫາສັນຍາເກົ່າໆ ບໍ່ໄປຫາສັນຍາເດີມໆ ເລື່ອງເກົ່າໆ ແມ່ນບຸກຄົນທີ່ຕາຍໄປແລ້ວ ເຮົາມັນກໍບໍ່ລືມເປັນເດ້ ທີ່ເຮົາຮູ້ຈັກເຂົາເຈົ້າເດ້ ແມ່ນບໍ່ລະ? ປູ່ຍ່າຕາຍາຍ ພໍ່ແມ່ຜູ້ຕາຍໄປແລ້ວ ມັນກໍຈຳພາບໜ້າໄດ້ຄືເກົ່າເດ້ລະ ແລ້ວກໍເລື່ອງລາວຕ່າງໆ ທີ່ເຄີຍສຳຜັດນຳກັນມາ ແມ່ນບໍ່? ມັນກໍບໍ່ໄປຄິດເຖິງບຸກຄົນ ໝູ່ພວກ ເພື່ອນຝູງ ຍາດສະໜິດມິດສະຫາຍ ບຸດພັນລະຍາ ສາມີ ຫຼື ຊັບສົມບັດສິ່ງໃດໆ ຄວາມຄິດເຮົາມັນບໍ່ໄປແມ ສັນຍານີ້ມັນກໍລະບໍ່ໄດ້ດອກ ບໍ່ແມ່ນມັນດັບ ບໍ່ແມ່ນວ່າມັນຫາຍ ພຽງແຕ່ວ່າມັນບໍ່ຄິດເຖິງ ມັນກໍເປັນສັນຍາເວທະຍິຕະນິໂລດ ຖ້າມັນບໍ່ຄິດເຖິງແລ້ວ ເວທະນາພໍໃຈ ແລະ ບໍ່ພໍໃຈໃນຄວາມຂ້ອງຄວາມກ່ຽວ ມັນເກີດບໍ່ໄດ້ແມ ມັນກໍນິໂລດ ກໍດັບມັນຕົວະ ແລ້ວຄຳວ່າສັນຍາເວທະຍິຕະນິໂລດກໍຄືແບບນີ້ ຢາກດັບສັນຍາ ເຮັດຈັ່ງໃດກໍຢູ່ໃນລົມຫາຍໃຈກັບອຸນາໂລມໃຫ້ມັນໄດ້ເຖາະ ມິດກໍໄມ່ມີ ສັດຕູກໍໄມ່ມີ ຈັກບໍ່ລະ? ບໍ່ມີຫຍັງ ຄົນທີ່ຮັກກໍໄມ່ມີ ຄົນທີ່ກຽດກໍໄມ່ມີເດ້ ມັນບໍ່ໄດ້ກ່ຽວຂ້ອງກັບຫຍັງເດ້ບາດນີ້ ນັ້ນແຫຼະ ເຮັດຝຶກໄປເລື້ອຍໆ ມັນເຂົ້າໃຈ ມັນເຫັນດອກແນວໝູ່ນີ້ ມັນຕ້ອງເຫັນ ບໍ່ແມ່ນຕາເຫັນ ບໍ່ແມ່ນຫູເຫັນ ຈັກວ່າລະ ມັນເຫັນໃນຕົວເອງນັ້ນແຫຼະ ເຫັນອີ່ຫຍັງ ເຫັນຄວາມວ່າງ ທຳໃຫ້ບ່ອຍ ທຳໃຫ້ມາກ ກໍເກີດຄວາມເຄີຍຊິນເອງ ຄຳວ່າສັນຍາ ເລື່ອງລາວເກົ່າໆ ກັບຄົນເກົ່າໆ ເລື່ອງເກົ່າໆ ທີ່ຜ່ານມາແລ້ວ ຂອງເມື່ອວານນີ້ ຫຼື 10 ປີ 20 ປີທີ່ຜ່ານມາແລ້ວກໍຕາມ ມັນບໍ່ມີຜູ້ໃດແບບວ່າລົບມັນໄດ້ເດ້ ມັນກໍເໝືອນເດີມ ພາບເໝືອນເດີມ ເລື່ອງລາວເກົ່າໆ ຍັງຢູ່ໃນຄວາມຊົງຈຳເດີມໆໄດ້ ເຫັນບໍ່ນີ້? ເອີ້ນວ່າສັນຍາ. ຖ້າໄມ່ຄິດເດ ເວທະນາໝາຍເຖິງຄວາມຮູ້ສຶກທີ່ຍັງເຂົ້າໄປຂ້ອງຢູ່ ພໍໃຈແລະໄມ່ພໍໃຈນີ້ ເຫັນບໍ່ນີ້? ເກີດຂຶ້ນມາໄດ້ ນິໂຣດ ນິໂຣທະດັບລະນະ ນິໂຣທະຄາມິນີປະຕິປະທາ ນີ້ເປັນຫົນທາງແຫ່ງຄວາມດັບທຸກ ກໍດັບສັນຍາ ຄືບໍ່ເອົາເລື່ອງເກົ່າໆມາຄິດ ມານຶກ ມາປຸງ ມາແຕ່ງ. ເວທະນາໝາຍເຖິງຄວາມຮູ້ສຶກທີ່ຍັງຂ້ອງຢູ່ໃນຄວາມພໍໃຈ ຫຼືບໍ່ພໍໃຈ ມັນເກີດບໍ່ໄດ້. ບໍ່ຕ້ອງໄປເວົ້າເລື່ອງສະມາບັດ ຖ້າສັນຍາເວທິຈະນິໂຣດສະມາບັດ ນັ້ນພວກພະອະລະຫັນ ເຂົາເຈົ້າຈຶ່ງເຂົ້າໄດ້. ຕຳລາເພິ່ນຂຽນໄວ້ວ່າອະນາຄາມີກັບອັນນັ້ນວ່າຊັ້ນ ກໍແລ້ວແຕ່ ມັນຫາຍາກຢູ່ດອກ ຈັກຊິເວົ້າໄປຫຍັງ ເຮົາກໍບໍ່ເຄີຍເປັນ ຫາມຶງນີ້ ຫັ້ນຕົວະ ເວົ້າຖຽງກັນຊື່ໆ ຄົນໄດ້ຖຽງກັນເນາະ ມີແຕ່ລຸ້ນນັ້ນແຫຼະ ມັນບໍ່ເຫຼືອວ່າຕ້ອງບໍ່ບວດ ຖ້າມັນຈິງເນາະ ລຸ້ນນັ້ນແຫຼະຕ້ອງບວດເດ້ ລຸ້ນອະລະຫັນເນາະ ຈັ່ງຊັ້ນແລ້ວ ເວົ້າໃຫ້ເຂົາຖຽງກັນອີກລະບາດນີ້ເນາະ. ຄືວ່າແລ້ວ ເຮົາກໍບໍ່ຮູ້ຈັກ ເຮົາກໍບໍ່ເຄີຍເປັນເນາະ ແລ້ວແຕ່ຫິແມງຢູ່ຖຽງເດ້ ເວົ້າເລື່ອງເກົ່າເດ້ ແຕ່ລະມື້ເນາະ ເວົ້າເລື່ອງເກົ່າຢູ່ໃນຮູດັງເດີ ໃຜກໍດີ ທຳຄວາມຮູ້ສຶກເຢັນເຂົ້າໃນຮູດັງນີ້ ກັບອຸນາໂລມເກີດກ່ຽວກັນໜຶ່ງ ດຶງເປັນດຽວກັນ. ເປັນຫຍັງຄືໃຫ້ມີຄວາມຮູ້ສຶກໃນກາຍພ້ອມ ອັນລະຈຸດໜຶ່ງ ແຕ່ນີ້ອອກຈຸດໜຶ່ງ ເພິ່ນເລີຍວ່າຈິດໜຶ່ງກໍວ່າ ຈຸດໜຶ່ງກໍວ່າ ຖານທີ່ຕັ້ງແຫ່ງຈິດກໍວ່າ ຫຼືສະມາທິແປວ່າຈິດຕັ້ງໝັ້ນ ຕັ້ງຕົງໄຫນ? ຕັ້ງຕົງນີ້ ໜ້າຜາກເຮົານີ້ແຫຼະ ໜ່ວງໆ ເມື່ອສ້າງຖານໄດ້ແລ້ວ ຈຸດເລີ່ມຕົ້ນໄດ້ແລ້ວ ແປວ່າມັນຊິເຄື່ອນໄປ ກໍຢ່າໜີອອກຈາກກາຍ ຢ່າໜີອອກຈາກເວທະນາໃນກາຍ. ຈິດເປັນຜູ້ຄິດຜູ້ນຶກ ເປັນຜູ້ປຸງຜູ້ແຕ່ງ ທີນີ້ຈິດກໍເປັນຜູ້ຮູ້ ຜູ້ຮູ້ກັບຈິດ ກໍຮູ້ໃນຄວາມຮູ້ສຶກໂຕແຄ່ນັ້ນເອງ. ເຮັດຢູ່ແຄ່ນີ້ ເຮັດເປັນເຖົ້າຕາຍເດ້. ຕາຍແລ້ວມັນກໍບໍ່ມາເກີດຫັ້ນຕົວະ ມັນບໍ່ໄປຂ້ອງກັບໃຜແໝ. ພວກມາເກີດເດ້ ກູຫ່ວງນາກູເດ້ ຢ່າປັນມັນ ອີນັ້ນກູຊັງມັນເນາະ. ມີທີ່ຕັ້ງ ຕັ້ງຕົງໜ້ານັ້ນແຫຼະ ໝາຍເຖິງວ່າທີ່ຄິດເຖິງນັ້ນເອງນະ. ມັນມີໝ່ອງໄປແລ້ວນີ້ ມັນວິວໄປ ແຕ່ວ່າບໍ່ໄດ້ໄປຢູ່ນາເດ້. ອາລົມໂກດລົງນະລົກທັນທີ ອາລົມໂລບໄປເປັນເປດທັນທີ ອາລົມທີ່ຫຼົງ ຫຼົງໄຫຼໃນຊັບສົມບັດ ເອົາໄປອ້າງຄົນອວດຄົນ ເຂົ້າໃຈວ່ານີ້ ເດຍລະສານ ນັ້ນແຫຼະ ກຳເນີດສີ່ຢ່າງ. ແຕ່ວ່າຄັນທັບພະນີ້ ດ້ວຍຄວາມສົມບູນມູນພ້ອມ ຄົນທີ່ເກີດໃນຄົນ ຈາກມະນຸດສູ່ມະນຸດໃໝ່ໆ ມີ ເພາະວ່າເຄີຍກະທຳກຳຮ່ວມກັນ ຮຽກວ່າສົມຮູ້ຮ່ວມຄິດກັນມາກ່ອນ 1 ເດືອນກັບ 15 ວັນ ນີ້ ເກີດແຂນສອງ ຂາສອງ ຫົວໜຶ່ງ ແລ້ວກໍຊອງຫົວໃຈເກີດຂຶ້ນພໍດີ ມັນຊິສ້າງຊອງຫົວໃຈເກີດຂຶ້ນໃນ 15 ມື້ ພໍດີກັບການຈຸຕິຈິດ ກໍດ້ວຍຄວາມ ບໍ່ມີຄຳວ່າບັງເອີນດອກ ເພາະວ່າກຳມັນໃຫ້ຜົນຕົງນັ້ນ ຄືກໍໄປເກີດໃນທ້ອງຄົນ ເລີຍເອີ້ນວ່າຄັນທັບພະ ນີ້ຄືເກີດມະນຸດ. ຖ້າເກີດໃນທ້ອງສັດເດ ກໍລົດຢ່ອນຜ່ອນລົງມາ ຜູ້ຊິໄປເກີດເປັນຊ້າງ ມັນຊິສ້າງເປສິກະລາປະ ຕະຫຼອດທັງມີຊອງຫົວໃຈເໝືອນກັນ. ມັນຊິສົມບູນເທົ່າໃດ ມັນກໍໄປຈຸຕິແບບນັ້ນ ເຄື່ອນທີ່ ຕາຍແລ້ວ ແລ້ວກໍເຄື່ອນໄປ ໄປສູ່ຈຸຕິ ຊ້າງມັ້ງ ມ້າມັ້ງ ວົວມັ້ງ ຄວາຍມັ້ງ ໝາມັ້ງ ແລ້ວແຕ່. ນີ້ຄືການໄປເກີດໃນຄຳວ່າຄັນທັບພະ. ຈັກວ່າລະບາດນີ້ ປາບາງຊະນິດທີ່ອອກລູກເປັນໂຕກໍມີ ເຫັນບໍ່? ສັດອອກລູກເປັນໂຕ ອອກເປັນ ນີ້ແຫຼະ ເລີຍເອີ້ນວ່າທີ່ເກີດໃນຄັນ ມີກຳເນີດໜຶ່ງເກີດໃນຄັນ. ບາດນີ້ທີ່ເກີດໂດຍຄຳວ່າໃນໄຂ່ເດ ຮຽກວ່າອັນທະຊະ ໃນໄຂ່. ໄກ່ມັນຈັກມື້ ມັນໄປຟັກໄຂ່ຢູ່ຫັ້ນ ຈົນກວ່າວ່າມັນຈະເກີດສ້າງເນື້ອເຍື່ອຂຶ້ນມາ ກໍມີຊອງຫົວໃຈເໝືອນກັນ. ຈັກບໍ່ລະ? ນັ້ນແຫຼະເປັນທີ່ທຸຈິ ເປັນທີ່ສະຖິດຢູ່ ເປັນການທີ່ປະຕິສົນທິ ຈິດເຄື່ອນໄປແລ້ວປະຕິສົນທິກັບຊອງຫົວໃຈນັ້ນກໍເຂົ້າກັນ ກໍເປັນສັດນັ້ນ. ຮຽກວ່າເກີດໃນໄຂ່ ໄຂ່ປາກໍຕາມ ປາບາງຊະນິດເປັນໝື່ນເນາະ ເປັນແສນເນາະ. ນັ້ນແຫຼະ ຄົນມັນເກີດມາເປັນພໍ່ແມ່ລູກມັນດຽວກັນ ມັນມາພໍແຮງແລ້ວເດ້ ຄົນໃຜແຕ່ໃຜ ແຕ່ລະຄົນກໍດີ ເກີດເປັນລູກປາມາເທົ່າໃດຊາດ ເນາະ. ເອົາແມ້ ຖ້າວ່າບໍ່ແມ່ນ ນັ້ນແຫຼ້ວ ເກີດເປັນລູກປາ ພວກໃນໄຂ່ເດ້ນີ້ ລູກປາ ລູກເປັດ ລູກໄກ່ນີ້ ເອົາ ຢ່າວ່າແຕ່ເຈົ້າຂອງຊິເກີດດີເດ້ ລູກໝາກໍເປັນມາບໍ່ແຮງເບິດແລ້ວເດ້ເນາະ. ຈັ່ງຊັ້ນແຫຼ້ວ ມັນໜ້າສະຫຼົດໃຈບໍ່ລະ? ນັ້ນແຫຼ້ວ ກຳເນີດສີ່ ຄັນທັບພະ ເກີດໃນຄັນ ມີຄົນແດ່ ຊ້າງ ມ້າ ວົວ ຄວາຍ ໝາ ໝູ ແມ່ນບໍ່? ອັນທະຊະ ເກີດໃນໄຂ່ ໄຂ່ເປັດ ໄຂ່ໄກ່ ໄຂ່ຂີ້ກ້ຽງ ໄຂ່ຂີ້ໂກະ ໄຂ່ກິ້ງກ່າກະປອມ ມື້ນີ້ແຫຼ້ວ ໄຂ່ງູ ໄຂ່ກົບ ໄຂ່ຂຽດ ຂຽດກໍຫຼາຍຂຽດອີກເດ້ເນາະ ຂຽດຕາປາດ ບູ້ຍ ມັນອອກມາເປັນຟອງເປັນຟອງເນາະ ນັ້ນແຫຼ້ວ ຈັ່ງຊັ້ນນີ້ຮຽກວ່າອັນທະຊະ. ໂອປາຕິກະ ເກີດໃຫຍ່ຂຶ້ນເລີຍ ສ່ຳນັ້ນເລີຍ ມີເທວະດາ ແລະ ພວກສັດນະລົກ ຫຼື ເປດ ເຂົ້າໃຈບໍ່ນີ້? ນັ້ນແຫຼ້ວ ໃຫຍ່ຂຶ້ນເລີຍເດ້ພວກນີ້ ຄືອຸບັດຂຶ້ນເລີຍແໝ ໂອປາຕິ ຄືອຸປະຕິນັ້ນແຫຼະ ຫຼື ໂອປາຕິກະ ເກີດແລ້ວໃຫຍ່ເລີຍພວກນີ້ ຈັ່ງຊັ້ນແຫຼ້ວ ຕົກນະລົກກໍໄໝ້ໃນນະລົກສ່ຳນັ້ນເລີຍ ຈັ່ງຊັ້ນ ເປດອຸບັດຂຶ້ນເລີຍ ເທວະດາກໍອຸບັດຂຶ້ນເລີຍ ຈັ່ງຊັ້ນ ເທວະດາຈັດຢູ່ໃນໝູ່ພົມນັ້ນ ຄືລະດັບຈິດອັນດຽວກັນນັ້ນແຫຼະ ກໍໃຫຍ່ຂຶ້ນເລີຍເດ້ ຈັ່ງຊັ້ນຕົວະ ຈັ່ງຊັ້ນ ສັງເສດຊະນີ້ ບໍ່ຄ່ອຍມີໃຜອະທິບາຍ ເກີດແບບໃດ ຄ່ອຍໆເຫຼື້ອມກັນໄປກັບພວກຕະໄຄນ້ຳ ເກີດຢູ່ໃນຂີ້ສີກ ຮູ້ຈັກຂີ້ສີກບໍ່? ບໍ່ຈັກກະຊ່າງເດ້ ພວກບ້ານນອກ ພວກບໍ່ຈັກຫຍັງເນາະ ຄືບົນຕຽງບໍ່ຈັກຂີ້ສີກເດ້. ຈັ່ງຊັ້ນແຫຼ້ວ ພວກບ້ານນອກ ພວກໄມ່ມີການສຶກສາ ບໍ່ຈັກຮອດຂີ້ສີກເນາະ. ຕາສິນຮູ້ຈັກເດ້ ຂະໜາດພວກມີການສຶກສາ ພວກເກີດເຫຼື້ອມກັນ ມັນຊິຄ່ອຍຊຶມເຫຼື້ອມໄປ. ຈິດໃຈມັນຕ່ຳແຮງເດ້ ບໍ່ທຳມະດາເດ້ພວກນີ້. ເປັນຄົນທີ່ມີແຕ່ຄວາມຄິດທີ່ຕ່ຳ ຕ້ອງການເອົາປຽບ ຄືມັນເລີຍອີ່ຫຍັງເຂົ້າໄປອີກລະ ຈັກຊິວ່າໄປຈັ່ງໃດພວກນີ້. ມັນກໍເຫຼື້ອມກັນໄປແອບຫຼົບຢູ່ນ້ຳຈັ່ງຊີ້ແໝ. ມັນຊິຕ່ຳໆ ມັນກໍເລີຍໄປຫາຕ່ຳໆ. ສັດເດຍລະສານທີ່ວາສະໜາຕ່ຳສຸດເລີຍຄືໂຕນີ້ແຫຼະ ພວກນີ້ແຫຼະ ສັງເສດຊະເດ້. ຂີ້ຕັກແທ ຢາກວ່າລະ ບໍ່ມີຕາ ບໍ່ມີຫູ ນີ້ ແຕ່ວ່າມີເນື້ອໜັງໃຫ້ເຈັບໃຫ້ປວດ. ແລ້ວກໍໂຕແມງຫົວຄ້ອນທີ່ເຂົາວ່ານັ້ນ ກໍເອີ້ນວ່າສັງເສດຊະ. ແລ້ວກໍພະຍາດຕ່າງໆ ພະຍາດມີເຖິງ 12 ຊະນິດເດ້ ເຂົ້າໃຈບໍ່ລະ? ແຕ່ວ່າໃນໝໍກະຊ່າງແມ່ງດອກ ພາສາໝໍມັນເກີດທີຫຼັງດອກ ອັນພວກວິທະຍາສາດນີ້ເນາະ. ມັນສຸດທີ່ສຸດຂອງວິທະຍາສາດກໍເຈີພຸດທະສາດ ໄປບໍ່ເປັນ ຮູ້ຈັກບໍ່? ຮູ້ຈັກບໍ່ລະ? ຫົນທາງຂອງຜູ້ຮູ້ນີ້ໄປບໍ່ເປັນ ໄປບໍ່ເປັນອີ່ຫຍັງ ເພາະບາງຢ່າງມັນບໍ່ອາດສາມາດອະທິບາຍເຊີງວິທະຍາສາດໄດ້ ເຈີພຸດທະສາດ ຮູ້ຈັກບໍ່ນີ້? ໂອ້ ມັນກໍເປັນຈິງຢູ່ ແຕ່ວ່າກູອະທິບາຍບໍ່ໄດ້ ຄືເຮົາເຮັດກະດາດອອກຈາກຜ້າ ຄືເຮົາເຮັດຂອງອອກຈາກຜ້ານີ້ ແມ່ນບໍ່? ນັ້ນແຫຼະພຸດທະສາດ. ວິທະຍາສາດໄປບໍ່ເປັນນີ້ ກູຢາກໃຫ້ມຶງມາເຮັດໃນວິທະຍາສາດ ມຶງຊິອະທິບາຍວ່າຈັ່ງໃດເນາະ? ແຕ່ມຶງຕ້ອງມາເຮັດເປັນສາກ່ອນເດ້ ບໍ່ແມ່ນວ່າມຶງໄປຄຳນວນເອົາຢ່າງນັ້ນຢ່າງນີ້. ຖ້າມຶງເປັນແລ້ວກໍໃຫ້ມຶງອະທິບາຍບາດນີ້ ແມ່ນບໍ່? ນັ້ນແຫຼະ ວິທະຍາສາດກໍສິ້ນສຸດດ້ວຍພຸດທະສາດ. ຄືມັນຈິງນະ ຕອນນີ້ ຄືເຮົາເຮັດນີ້ ເອົ້າ ມັນອອກຈິງໆເວີຍ ມັນເປັນຈິງໆເວີຍ ແຕ່ວ່າກູຈະເອົາຕົງໃດມາອະທິບາຍ ນັ້ນແຫຼະ ມັນເລີຍຢູ່ໃຫ້ພຸດທະສາດ. ແມ່ນບໍ່ລະ? ຈັ່ງຊັ້ນແຫຼ້ວ ມີແຄ່ເຄື່ອງຫຼິ້ນສ່ຳນີ້ເດ້ບາດນີ້. ຫຼືອາການປີຕິນີ້ມັນເກີດຂຶ້ນຈາກຫຍັງ? ກໍວິທະຍາສາດມາອະທິບາຍເນາະ ໂຍກ. ແມ່ນແລ້ວ ຖ້າເບິ່ງຜູ້ອື່ນເຮັດເນາະ ມັນກໍຄິດເອົາເອງວ່າ ກູກໍເຮັດໄດ້ນີ້ ກູກໍເຮັດໄດ້ນີ້. ແຕ່ວ່າຖ້າຕົວເອງທຳເປັນລະ ເກີດຈາກຫຍັງ? ກໍເລີຍຕ້ອງອາໄສພຸດທະສາດວ່າ ອໍ ປີຕິນະ ນີ້ ຜະລະນາປີຕິ ຂະນິກາ ກໍວ່າໄປ ຂະນິກາປີຕິກໍວ່າໄປ ແນ່ ອ້າວ ແລ້ວເກີດຂຶ້ນຈາກອະໄລທີ່ວ່າຜະລະນາປີຕິ? ແນ່ ບາດນີ້ ພຸດທະສາດຢູ່ເບິດ ຢາກວ່າລະ ຍິ່ງຊິລອຍຂຶ້ນທັງຄັກບາດນີ້ ເຮີ້ຍ ອາໄສແຮງດຶງດູດໝ່ອງໃດ ວ່າລະເນາະ. ຈັ່ງຊັ້ນເດ້ ເຈີພຸດທະສາດແລ້ວຈົບເບິດເລີຍ. ນັ້ນແຫຼະ ມັນກໍຕ້ອງເຂົ້າສູ່ຕົວນັ້ນ ຕົວໃດ ຕົວວ່າງເນຍ ມັນຫາເຫດຜົນບໍ່ໄດ້ ຢ່າວ່າລະ ຈັ່ງຊັ້ນເດ້. ເອົາແມ່ ມັນຊິຫາຍ ແຕ່ວ່າໃຫ້ມາເຮັດມັນ ໃຫ້ມັນເຮັດເອົາເອງເປັນສາກ່ອນ ແມ່ນບໍ່ລະ? ຄືຈັ່ງຊັ້ນລະ ອີ່ຫຍັງ ພູເຂົາຫຍັງ ອັນເບີດ ໄອສະໄຕ ບາດຈິດສຸດທ້າຍ ເຂົ້າສູ່ອະຮູບປະຊານໄດ້ເສີຍເດ້. ແຕ່ວ່າເສຍໃຈດ້ວຍ ເພາະເຈົ້າບໍ່ປ່ອຍບໍ່ວາງ ເມື່ອເບິດອາຍຸຂອງນັ້ນ ຂອງອະສົງໄຂນັ້ນ ເປັນອາຍຸເປັນອະສົງໄຂເດ້ພວກນີ້ ເບິດອາຍຸຕົງນັ້ນແລ້ວ ລົງນະລົກຢ່າງດຽວ. ບາດນີ້ແມ່ມຶງ 100 ອະສົງໄຂ ຈັກມັນຊິໄດ້ຂຶ້ນມາເປັນຄົນອີກບໍ່ ເຂົ້າໃຈບໍ່ລະ? ເພາະຄວາມຄິດຂອງເຂົາມີແຕ່ຊິທຳລາຍກັນ ສ້າງລະເບີດນິວເຄຍປະລະມານູ ກໍມັນເອົາກົດອິດຖະປັດຈະຍະຕາຍໄດ້ໄປສ້າງລະເບີດນິວເຄຍ. ເພາະສິ່ງນີ້ມີ ສິ່ງນີ້ຈຶ່ງມີ ເມື່ອມີປະຕິກູນນີ້ກໍສຳຜັດ ແລ້ວກໍອາກາດກັບນ້ຳກັບນ້ຳກັບດິນກໍວ່າໄປເດ້ຊັ້ນ ແມ່ນບໍ່ຊັ້ນ? ມີຮອດອາກາດອັນເປັນອະນຸມູນອິດສະຫຼະອີກຕ່າງຫາກເດ້ ໄປທຳປະຕິກິລິຍາ ຢາກວ່າລະ ໂອ້ ແມ່ງ ບາດນີ້ກູຮູ້ຈັກຮອດອະນຸມູນອິດສະຫຼະ ທຳມະດາຮູ້ຈັກແຕ່ອັນຄຣີມອີມູນ ສະໄໝຕະກີ້ ຊຸມື້ນີ້ບໍ່ມີແລ້ວ ມີແຕ່ອອຍອອບບູຮານ ນັ້ນແຫຼະ. ພວກໂອປາຕິກະ ຄັນທະພະ ເຂົ້າໃຈແລ້ວເນາະ ເກີດໃນຄັນ. ອັນທະຊະເກີດໃນໄຂ່ ບໍ່ແມ່ນແຕ່ໄຂ່ຫຳຢ່າງດຽວເດ້ ຮູ້ຈັກບໍ່ລະ? ຄົນທີ່ເຂົ້າໃຈວ່າຕົງນີ້ເດ້ ອັນທະນີ້ ແມ່ແປວ່າໄຂ່ ພວກສັດທັງຫຼາຍເກີດໃນໄຂ່. ໂອປາຕິກະຄືອຸບັດຂຶ້ນເລີຍ ໃຫຍ່ເລີຍ ເປັນເທວະດາກັບເປັນສັດນະລົກ ເປັນເປດພວກນີ້. ແລ້ວກະສັງເສຊະນີ້ ເປັນສັດເດຍລະສານທີ່ຕ່ຳທີ່ສຸດ ບໍ່ມີຫູ ບໍ່ມີຕາ ພວກນີ້ ເລື່ອງການດູດຊຶມໃຫຍ່ໂຕ ເພາະວ່າໃຊ້ເນື້ອໜັງອັນນີ້ລະດູດຊຶມກິນ ແຕ່ວ່າການກິນກໍມີຫຼາຍແບບຢູ່ ໄສ້ເດືອນກໍທາງປາກຢູ່ ເຂົ້າໃຈບໍ່ລະ? ຈັ່ງຊັ້ນແລ້ວ ເຈັບປວດ ພວກນີ້ ຕ່ຳບໍ່ລະບາດ ແລະທີ່ເຮົາບໍ່ຮູ້ຈັກ ຊິບໍ່ອາດສາມາດດຶງຂຶ້ນມາໄດ້ ພະຍາດໝູ່ນີ້ ເຂົ້າໃຈບໍ່ນີ້? ມັນເກີດນຳສັງຊັ້ນ ເຫຼື້ອມເຂົ້າໄປໃນອັນລຳໄສ້ ຫຼືໄປທຽມຢູ່ໃນຫັ້ນ ກໍເກີດຂຶ້ນມາເອງ ເພາະມັນມີຕົວຈິດເຂົ້າໄປແລ້ວ ຕົວຈິດເຂົ້າໄປແລ້ວ ນັ້ນ ກຳຕົວນີ້ບັງຄັບໃຫ້ເປັນເອງດອກ ກໍຄືວ່າກຳບັງຄັບ ນີ້ແຫຼະເອີ້ນວ່າກຳເນີດສີ່ຢ່າງຂອງສັດໂລກ. ແຕ່ວ່າເກີດເປັນຫຍັງກໍຊ່າງ ໄດ້ຕາຍຄືເກົ່າເດ້ບາດນີ້ເນາະ. ເກີດເປັນຫຍັງກໍຕ້ອງຕາຍ ຖ້າບໍ່ຢາກຕາຍກໍຢ່າເກີດ. ເມື່ອມີຄວາມເກີດກໍຕ້ອງມີຄວາມບໍ່ເກີດໄດ້ຄືກັນ. ພຸດທະເຈົ້າກໍບອກແລ້ວເດ້ ຢຸດຄິດນຶກປຸງແຕ່ງໃນຄວາມຢາກໄດ້ຢາກເປັນໃດໆທັງສິ້ນ. ອະສັງຄະຕະທຳ ແປວ່າໄມ່ຄິດປຸງແຕ່ງໃນສິ່ງທັງຫຼາຍທັງປວງ ບໍ່ໝົດຄວາມປາດຖະໜາ ຢູ່ພຽງກັບລົມຫາຍໃຈກັບອຸນາລົມເຈົ້າຂອງ ຢູ່ໄປເຖາະ ມັນເຫັນດອກ ອັນທີ່ລຶກລັບກວ່ານັ້ນນະ ຜູ້ໃດເຮັດຜູ້ນັ້ນຮູ້ ຜູ້ໃດບໍ່ເຮັດມັນຊິເອົາຫຍັງມາຮູ້ເນາະ. ມີແຕ່ປະສາດພວກຄິດເອົາ ແມ່ນບໍ່ລະ? ມີສ່ວນໃນຄວາມເປັນບ້າພ້ອມ ຈັກບໍ່ລະ? ຈະເຈີພຸດທະສາດນີ້ມັນຈະໄປທາງໃໝ່ເດ້. ນັ້ນແຫຼະ ວິທະຍາສາດສິ້ນສຸດດ້ວຍພຸດທະສາດ. ພຸດທະສາດໃນບາງຢ່າງບໍ່ສາມາດອະທິບາຍໄດ້. ຄືນິບພານອະທິບາຍວ່າຈັ່ງໃດ? ໄດ້ແຕ່ອຸປະມາອຸປະໄມຊື່ໆເດ້ ແຕ່ວ່າຊິເອົາຕົວຈິງມັນອອກມາວ່າ ບໍ່ໄດ້ເລີຍ ເພາະວ່າມັນວ່າງ. ວາດຮູບອາກາດໃຫ້ເບິ່ງແດ່ ຜູ້ໃດວາດໄດ້ ແມ່ນບໍ່? ທັງໆທີ່ມັນມີຢູ່ນີ້ໆໆ ຢູ່ນຳເຮົາດຽວນີ້ແໝ. ມັນເປັນໂຕໃດນໍ ອາກາດເນາະ. ຈັ່ງຊັ້ນແຫຼະ ສະມາທານ.